ນະມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ຈະເລີນສຸກ ຈະເລີນພອນ ທ່ານສາທຸຊົນທຸກຄົນທຸກທ່ານເນາະ. ຕອນນີ້ກະເວລາປະມານ 8 ໂມງກວ່າໆ ວັນທີ 11 ເດືອນ 6 ປີ 2026. ມື້ນີ້ກະມາຢູ່ບັນຍາກາດຂ້າງນອກ ເນື່ອງຈາກຄູບາອາຈານພາກັນເຮັດຂັ້ນໄດເນາະ ພາກັນເຮັດຂັ້ນໄດ ກໍເລີຍວ່າໄດ້ມາເບິ່ງນຳ ເປັນກຳລັງໃຈໃຫ້ພວກເພິ່ນ. ແຕ່ວ່າກໍບໍ່ຢາກປ່ອຍເວລາໃຫ້ເສຍປະໂຫຍດນະ ກໍຈະມາຮ່ວມກັນສົນທະນາປາໄສທຳມະຕາມສົມຄວນ. ທ່ານໃດທີ່ເຂົ້າມາແລ້ວ ຄອມເມັນມາໃຫ້ແດ່ເດີວ່າສຽງຊັດເຈນດີບໍ່ ສັນຍານໃຊ້ໄດ້ບໍ່ເນາະ ຈະໄດ້ປັບປຸງ. ກະຫວັງວ່າສັນຍານໜ້າຈະໃຊ້ໄດ້ ສຽງໜ້າຈະພໍໄດ້ຍິນ. ທ່ານໃດຟັງຢູ່ໃສ ຟັງຢູ່ບ່ອນໃດ ກະຄອມເມັນເຂົ້າມາແດ່ເດີ. ໂຍມຕາດຳ ພູວົງສີ ຈະເລີນພອນ ໂຍມຕາດຳ ຍາດຕິທຳທາງເມືອງປາກລາຍ ອະນຸໂມທະນາບຸນກຸສົນນຳ. ເຂົ້າມາແລ້ວ ຢ່າລືມເດີ ແຊໄປເປັນທຳມະທານນຳເດີ. ຜູ້ໃດມີຄຳຖາມອັນໃດທີ່ຄິດວ່າຈະເປັນປະໂຫຍດແກ່ຕົນເອງແດ່ ແກ່ຜູ້ອື່ນແດ່ ກະຄອມເມັນເຂົ້າມາຮ່ວມກັນສົນທະນາເນາະ. ຈະເລີນພອນ ສົມພອນ ໄມ ໂອ້ ໄມ ເປັນພາສາອັງກິດເນາະ. ອ່ານບໍ່ອອກກະຂໍອະໄພເດີ. ຕອນນີ້ກະຢູ່ຂ້າງນອກເນາະ ຢູ່ໃກ້ໆກັບສາລານະ ກະອາດຈະມີສຽງດັງແດ່ຈັກໜ່ອຍ. ບໍ່ຮູ້ວ່າໄດ້ຍິນສຽງກັນບໍ່? ໜ້າຈະພໍໄດ້ຍິນ. ຜູ້ໃດໄດ້ຍິນສຽງ ຫຼືວ່າສຽງບໍ່ຊັດເຈນກະຄອມເມັນເຂົ້າມາບອກນຳເດີ. ບົວວັນ ໄຊຍະວົງ ກາບສາທຸ ຈະເລີນພອນ ອະນຸໂມທະນາບຸນນຳ. ຈິບວົງບະ ນະມັດສະການພະຄຸນເຈົ້າຄັບ ຈະເລີນພອນ ອະນຸໂມທະນາສາທຸການດ້ວຍເຊັ່ນກັນເນາະ. ສຸດາວັນ ສ້ອຍສຸວັນ ຫຍອກນ້ອຍໆ ຈະເລີນພອນເດີ ອະນຸໂມທະນາບຸນນຳທີ່ເຂົ້າມາຮ່ວມກັນຮັບຟັງ. ນ້ອຍ ວັນວິໄລ ສຽງຊັດເຈນດີຂະນ້ອຍ ສັນຍານດີ ຟັງຢູ່ທ່າແຂກ ສາທຸ ຈະເລີນພອນ ອະນຸໂມທະນາ ຂໍໃຫ້ມີຄວາມສຸກຄວາມຈະເລີນ. ກາບນະມັດສະການພະອາຈານ ຊັດເຈນທັງພາບ ແລະ ສຽງ ຈັງຫວັດໜອງບົວລຳພູຄັບຜົມ ຈະເລີນພອນ ສາທຸເດີ. ວຽງຄອນ ຊັດເຈນດີຂະນ້ອຍ ເມືອງປາກຊັນເດີ ສາທຸ ສາທຸ. ນາເດຍ ໄຊຍະເລີດ ໂດຍຂະນ້ອຍ ສາທຸ ອະນຸໂມທະນາບຸນນຳເດີຂະນ້ອຍ ແຊແລ້ວ ສາທຸ ສາທຸ. ຍາດຕິທຳທ່ານໃດເຂົ້າມາແລ້ວ ຫາກມີຄຳຖາມທີ່ຄິດວ່າຈະເປັນປະໂຫຍດ ກະສາມາດຖາມເຂົ້າມາໄດ້ນະ ກະຈະໄດ້ຕອບໃຫ້ຕາມລຳດັບ. ສ່ວນວ່າຜູ້ໃດເຂົ້າມາແລ້ວ ກະຢ່າລືມແຊໄປເປັນທຳມະທານນຳ ແລ້ວກະຄອມເມັນເຂົ້າມາແດ່ວ່າຟັງຢູ່ໃສ. ພະລາດອນ ຈັນດາວົງ ສຽງຊັດເຈນດີເດີຂະນ້ອຍ ສາທຸ. ແມ່ວິໄລຄຳ ແກ້ວດວງພະຈັນ ສາທຸເດີ. ນາເດຍ ສາທຸ. ເດືອນ ທຳມະວົງ ນະມັດສະການ ເດືອນ ທຳມະວົງ ນະມັດສະການພະອາຈານແຊມຂະນ້ອຍ ສາທຸ ຈະເລີນພອນ ອະນຸໂມທະນາບຸນນຳ. ລັດຕະນະສຸໂພ ໂສສາລຸນ ນະມັດສະການຄັບ ທ່ານອາຈານລຸນ ທາງກຳປູເຈຍນະ. ແມ່ຟ້າເພັດ ດີເພັດໄທ ຈະເລີນພອນ ອະນຸໂມທະນາບຸນນຳ. ເດມີ ສຸຂະຈິດ ສຸບນະຈິດ. ກະຍາດຕິທຳທ່ານໃດເຂົ້າມາແລ້ວ ຫາກມີຄຳຖາມຄິດວ່າຈະເປັນປະໂຫຍດເນາະ ກະຄອມເມັນເຂົ້າມາໄດ້. ລໍເວລາອີກໜ້ອຍໜຶ່ງ ຈະໄດ້ຮ່ວມກັນສົນທະນາ. ມາຄຳຖາມແລກເລີຍເນາະ ມີຄົນຖາມເຂົ້າມາ ມາເບິ່ງນຳກັນໃນຫົວຂໍ້ທຳມື້ນີ້ເລີຍ. ມາເບິ່ງຄຳຖາມໜ້ອຍໜຶ່ງກ່ອນເນາະ. ນ້ອມນະມັດສະການພະອາຈານ, ຂ້ານ້ອຍຂໍໂອກາດ, ຂ້ານ້ອຍຂໍຄວາມອະນຸເຄາະ, ຂໍໃຫ້ອາຈານຊ່ວຍອະທິບາຍຄາຖາອຸອາກະສະອີກແດ່. ຂ້ານ້ອຍເຄີຍຟັງແຕ່ບໍ່ຈື່. ເພິ່ນຢາກຟັງຄາຖາອຸອາກະສະ ຄືຫຍັງນໍ ອຸອາກະສະນີ້? ອຸອາກະສະ ອາດຕະມາມັກເອີ້ນວ່າຄາຖາຫົວໃຈເສດຖີ, ແຕ່ບໍ່ໄດ້ໝາຍຄວາມວ່າໄປທ່ອງແລ້ວຈະເປັນເສດຖີເນາະ. ຄາຖາຫົວໃຈເສດຖີໃນທີ່ນີ້ໝາຍເຖິງວ່າ ຖ້າເອົາໄປປະພຶດປະຕິບັດຕາມແລ້ວ ຈະມີຊັບ ຈະມີຄວາມສຸກ. ພະຜູ້ມີພະພາກເຈົ້າຕັດໄວ້ໃນຄຳພີອັງຄຸດຕະລະນິກາຍ ອັດຖະກະນິບາດເນາະ. ມີມານົບຄົນໜຶ່ງເຂົ້າໄປເຝົ້າພະຜູ້ມີພະພາກເຈົ້າ ກໍໄປຖາມວ່າ ຂ້າແຕ່ພະອົງຜູ້ຈະເລີນ, ຂ້າພະບາດທັງຫຼາຍນີ້ນະ ຍັງນອນບຽດສຽດກັບລູກເມຍ, ຍັງຍິນດີໃນເງິນແລະທອງ, ຍັງໃຊ້ສອຍກະແຈະຈວນຈັນຢູ່. ຂໍພະຜູ້ມີພະພາກເຈົ້າຈົ່ງອາໄສຄວາມອະນຸເຄາະ, ຈົ່ງອາໄສຄວາມອະນຸເຄາະ ບອກສອນສິ່ງຈະເຮັດໃຫ້ໄດ້ປະໂຫຍດສຸກໃນປັດຈຸບັນ ແລະ ປະໂຫຍດສຸກໃນພາຍພາກໜ້າແດ່ເທີ້ນ. ອັນນີ້ກໍຖາມພະພຸດທະເຈົ້າ. ພະພຸດທະເຈົ້າກໍເລີຍເວົ້າເລື່ອງຂອງປະໂຫຍດໂລກນີ້ ແລະ ກໍປະໂຫຍດອະນາຄົດ, ປະໂຫຍດປັດຈຸບັນ, ຄວາມສຸກປັດຈຸບັນ, ຄວາມສຸກໃນອະນາຄົດ. ແຕ່ມື້ນີ້ເຮົາຈະມາເວົ້າແຕ່ຄວາມສຸກປັດຈຸບັນ. ພະອົງກໍເລີຍບອກຄາຖາໄວ້ສີ່ອັນເນາະ, ໃຫ້ຈຳຈື່ເດີ. ອຸອາກະສະ, ອຸອາກະສະ, ອຸອາກະສະ. ຄຳວ່າອຸມາຈາກຫຍັງ? ເພິ່ນຫຍໍ້ມາຈາກຄຳວ່າ ອຸດຖານະສຳປະທາ, ແປວ່າຄວາມເຖິງພ້ອມດ້ວຍຄວາມຂະຫຍັນໝັ່ນພຽນ. ອາ ຫຍໍ້ມາຈາກຄຳວ່າ ອາລັກຂະສຳປະທາ, ແປວ່າຄວາມເຖິງພ້ອມດ້ວຍການຮັກສາ. ກະ ກະ ຫຍໍ້ມາຈາກ ກັນລະຍານະມິດຕະຕາ, ແປວ່າຄວາມເປັນຜູ້ມີມິດສະຫາຍດີ. ສະ ຫຍໍ້ມາຈາກຄຳວ່າ ສະມະຊີວິຕາ, ແປວ່າຄວາມເປັນຜູ້ມີຊີວິດພໍພຽງເນາະ. ຈື່ໄດ້ເນາະ ອຸອາກະສະ. ອຸດຖານະສຳປະທາເປັນຈັ່ງໃດ? ພະພຸດທະເຈົ້າກໍບອກວ່າ ບຸກຄົນບາງຄົນໃນໂລກນີ້ ເປັນຜູ້ມີຄວາມຂະຫຍັນໝັ່ນພຽນ ບໍ່ກຽດຄ້ານເນາະ, ສະແຫວງຫາຊັບສົມບັດໂດຍຊອບທຳ ດ້ວຍພານິດຊະກຳ ຄ້າຂາຍງາຍມືແດ່, ໂຄລັກຂະກຳ ລ້ຽງງົວລ້ຽງຄວາຍແດ່, ກະສິກຳເນາະ ຫຼືວ່າເປັນເຈົ້າໜ້າທີ່ພົນລະເຮືອນ ເຮັດໜ້າທີ່ລາຊະການຕ່າງໆກໍຕາມ. ນີ້ເອີ້ນວ່າ ອຸດຖານະສຳປະທາເນາະ, ຄືມີຄວາມຂະຫຍັນໝັ່ນພຽນຫາຊັບສົມບັດນັ້ນແຫຼະ, ມີຄວາມຂະຫຍັນໝັ່ນພຽນ ບໍ່ກຽດຄ້ານ ສະແຫວງຫາຊັບໂດຍຊອບທຳ, ເອີ້ນວ່າອຸດຖານະສຳປະທາ. ອາລັກຂະສຳປະທາເປັນຈັ່ງໃດ? ບຸກຄົນບາງຄົນໃນໂລກນີ້ ຮັກສາຊັບສົມບັດທີ່ຕົວເອງຫາມາໄດ້ດ້ວຍຢາດເຫື່ອແຮງກາຍ, ສັ່ງສົມຂຶ້ນໂດຍທຳ ໂດຍຊອບທຳແລ້ວນັ້ນ, ດ້ວຍຄິດວ່າ ເຮັດຈັ່ງໃດໄຟຈະບໍ່ໄໝ້, ນ້ຳຈະບໍ່ຖ້ວມ, ພະລາຊາທີ່ບໍ່ຮີບ, ໂຈນຈະບໍ່ຂະໂມຍ, ລູກເຕົ້າ ທາຍາດຜູ້ບໍ່ເປັນທີ່ຮັກຈະບໍ່ລ້າງຜານໄປ. ນີ້ເອີ້ນວ່າອາລັກຂະສຳປະທາ, ຫາອຸບາຍໃນການດູແລຊັບ. ບາງຄົນຫາເງິນໄດ້ດີໆ ແຕ່ວ່າທາງອອກມັນກໍຫຼາຍໆ, ຊັບກໍບໍ່ຢູ່, ກໍບໍ່ມີຄວາມສຸກເນາະ. ພຸດທະເຈົ້າເລີຍບອກວ່າ ອາ ກະເດ້ບາດນີ້ ກັນລະຍານະມິດຕະຕາເປັນຈັ່ງໃດ? ຄວາມເປັນຜູ້ມີມິດດີ ມີສະຫາຍດີ ຄືບຸກຄົນບາງຄົນໃນໂລກນີ້ ເປັນຄະຫະບໍດີກໍຕາມ, ເປັນບຸດຂອງຄະຫະບໍດີກໍຕາມເນາະ, ເຂົ້າໄປຄົບບຸກຄົນຜູ້ມີສັດທາ, ມີສີນ, ມີຈາຄະ, ມີປັນຍາ, ສຶກສາສັດທາສຳປະທາໃນທ່ານຜູ້ມີສັດທາ, ສຶກສາສີລະສຳປະທາໃນທ່ານຜູ້ມີສີນ, ສຶກສາຈາຄະສຳປະທາໃນທ່ານຜູ້ມີຈາຄະ ແລະ ສຶກສາປັນຍາສຳປະທາໃນທ່ານຜູ້ມີປັນຍາ. ນີ້ແຫຼະເອີ້ນວ່າກັນລະຍານະມິດຕະຕາ ຄວາມເປັນມີມິດ ເປັນຜູ້ມີມິດດີ ມີສະຫາຍດີ ເປັນແນວນີ້ ເພິ່ນວ່າ. ຢາກມີສັດທາເຂົ້າໄປຫາຄົນມີສັດທາ, ຢາກມີສິນເຂົ້າໄປຫາຄົນມີສິນ, ຢາກມີຈາຄະເຂົ້າໄປຫາຄົນມີຈາຄະ, ຢາກມີປັນຍາກໍເຂົ້າໄປຫາຄົນມີປັນຍາ. ເມື່ອເຈົ້າຄົບຄົນມີສັດທາ, ມີສິນ, ມີຈາຄະ, ມີປັນຍາຢູ່, ໂຕເຈົ້າເອງກໍຈະເປັນຜູ້ມີສັດທາ, ສິນ, ຈາຄະ ແລະ ປັນຍາຕາມ. ເມື່ອບຸກຄົນຈະເລີນສິນ, ສັດທາ, ສິນ, ຈາຄະ, ປັນຍາຢູ່, ກຸສົນກໍເກີດຂຶ້ນເນືອງໆ, ຄວາມສຸກໃນປັດຈຸບັນນັ້ນກໍໄດ້ ແລະ ກໍອາດຈະເປັນເຫດໃຫ້ເຮົາບໍ່ເສຍຊັບພ້ອມເນາະ. ສຸດທ້າຍເປັນຫຍັງ? ສຸດທ້າຍ ສະມະຊີວິຕາ. ສະມະຊີວິຕາກໍຄືການໃຊ້ຊີວິດພໍພຽງສະໝ່ຳສະເໝີ. ເປັນແບບໃດລະ? ບໍ່ລ້ຽງຊີບໂດຍຟືດເຄືອງຈົນເກີນໄປ, ບໍ່ລ້ຽງຊີບໂດຍຟຸມເຟືອຍເກີນໄປເນາະ. ບາງຄົນນີ້ນະ ໃຊ້ຈ່າຍສຸຍລຸ້ຍໃສ່ລ້າຍ ເໝືອນກັບຄົນກິນໝາກເດື່ອ. ເປັນແນວໃດຄົນກິນໝາກເດື່ອ? ສັ່ນໝາກເດື່ອ, ໝາກເດື່ອມັນສຸກແມ່ນບໍ່ລະ? ສັ່ນບາດດຽວມັນກະຫຼົ່ນລົງມາເປັນຮ້ອຍ. ຈັບໄປກິນໜ່ວຍໜຶ່ງສອງໜ່ວຍ. ນີ້ເອີ້ນວ່າໃຊ້ຈ່າຍສຸຍລຸ້ຍໃສ່ລ້າຍເໝືອນກັບຄົນກິນໝາກເດື່ອ. ຖ້າສັງເກດເບິ່ງບາງບຸກຄົນເນາະ, ຊື້ດະໄປເບິດເລີຍ. ບໍ່ຮູ້ວ່າຈຳເປັນຫຼືບໍ່ຈຳເປັນ, ແຕ່ວ່າຂໍໃຫ້ໄດ້ຊື້ກໍແລ້ວກັນ. ແບບນີ້ກໍມີ, ມັນກໍເສຍໄປແບບບໍ່ມີປະໂຫຍດ. ແຕ່ບາງຄົນບັດນີ້ນະ ຟືດເຄືອງຈົນເກີນໄປ, ຄົນທັງຫຼາຍຈະບອກວ່າເຂົາຈະຕາຍຢ່າງອະນາຖາ. ຄົນບາງຄົນນີ້ກະບໍ່ຄ່ອຍໃຊ້ຊີວິດໃຫ້ມີຄວາມສຸກເນາະ, ລວຍຢູ່ ແຕ່ວ່າກິນອີ່ຫຍັງກະກິນແຕ່ແນວບໍ່ດີ, ລົດລາງພາຫະນະກະໃຊ້ແຕ່ຄັນທີ່ບໍ່ດີ, ຜ້າຜ່ອນທ່ອນສະບາຍກະຝືນຂີ້ຮ້າຍ ຂີ້ຮ້າຍນັ້ນແຫຼະ, ຂີ້ຖີ່ ໃຊ້ຊີວິດຟືດເຄືອງ. ແບບນີ້ກໍບໍ່ເອີ້ນວ່າໃຊ້ຊີວິດພໍພຽງ. ພະພຸດທະເຈົ້າເລີຍບອກວ່າ ເຂົາຕ້ອງຄິດຢູ່ສະເໝີວ່າ ລາຍໄດ້ຈະຫຼາຍກ່ອນລາຍຈ່າຍ, ລາຍຈ່າຍຈະບໍ່ຫຼາຍທໍ່ລາຍໄດ້. ນີ້ເອີ້ນວ່າໃຊ້ຊີວິດພໍພຽງເນາະ. ພະສຳມາສຳພຸດທະເຈົ້າເລີຍບອກວ່າ ນີ້ແຫຼະ ເຫດສີ່ປະການນີ້ ອັນຈະເປັນເຫດໃຫ້ໄດ້ຄວາມສຸກໃນປັດຈຸບັນນີ້. ອຸດຖານະສຳປະທາ, ອາລັກຂະສຳປະທາ, ກັນລະຍານະມິດຕະຕາ ແລະ ສະມະຊີວິຕາ. ທັງສີ່ປະການນີ້ຫຍໍ້ລົງຄື ອຸ ອາ ກະ ສະ. ຄັນວ່າໃຫ້ຈື່ເປັນພາສາລາວແດ່ກະ ຂະຫຍັນຫາ, ຮັກສາດີ, ມີກັນລະຍານະມິດ, ໃຊ້ຊີວິດພໍພຽງ. ຈື່ບໍ່? ຂະຫຍັນຫາ, ຮັກສາດີ, ມີກັນລະຍານະມິດ, ໃຊ້ຊີວິດພໍພຽງ. ອີກບາດໜຶ່ງເດີ້. ຂະຫຍັນຫາ, ຮັກສາດີ, ມີກັນລະຍານະມິດ, ໃຊ້ຊີວິດພໍພຽງ. ອຸ ອາ ກະ ສະ. ນີ້ແຫຼະເຫດແຫ່ງຄວາມສຸກໃນປັດຈຸບັນເນາະ. ເພິ່ນຢາກຮູ້ວ່າຄາຖາ ອຸ ອາ ກະ ສະ ອັນນີ້ກໍເອົາມາເວົ້າສູ່ເພິ່ນຟັງ, ບໍ່ຮູ້ວ່າຜູ້ຖາມໄດ້ຟັງຢູ່ຫຼືບໍ່ເນາະ. ພະຄະລະວະດີ ນ້ອມກາບພະອາຈານ ຂໍຖາມແດ່ວ່າ ພຸດເຖລະວາດ ກັບພຸດມະຫາຍານແຕກຕ່າງກັນແນວໃດ? ເພິ່ນຖາມວ່າ ພຸດເຖລະວາດ ກັບພຸດມະຫາຍານຕ່າງກັນແນວໃດ? ເອົາຄຳວ່າພຸດກ່ອນເນາະ, ພຸດຄືຫຍັງກ່ອນ ເຮົາຈັ່ງຄ່ອຍຮູ້ວ່າພຸດເຖລະວາດກັບພຸດມະຫາຍານ. ພຸດທະສາສະໜາ ແປວ່າຄຳສອນຂອງພະພຸດທະເຈົ້າ. ຜູ້ໃດກໍຕາມນັບຖືພຸດທະສາສະໜາ ຜູ້ນັ້ນເອີ້ນວ່າພຸດທະສາສະນິກະ ຫຼືເຮົາເອີ້ນວ່າພຸດທະສາສະນິກເນາະ. ບຸກຄົນຜູ້ນັບຖືພະພຸດທະສາສະໜາ ມີທັງພິກຂຸ, ພິກຂຸນີ, ອຸບາສົກ, ອຸບາສິກາ, ຝ່າຍບັນພະຊິດ ແລະ ຝ່າຍຄະລືຫັດ ຕ່າງກໍເອີ້ນວ່າພຸດທະສາສະນິກະຊົນໝົດ. ທີນີ້ລະຫວ່າງພຸດເຖລະວາດກັບພຸດມະຫາຍານນີ້ຕ່າງກັນແບບໃດ? ຄັນພວກເຮົາບໍ່ໄດ້ສຶກສາເລີຍກໍອາດຈະບໍ່ເຫັນຄວາມແຕກຕ່າງເລີຍເນາະ. ຕ່າງກັນແບບໃດລະ? ເຮົາຕ້ອງໄປຟັງຄຳວ່າເຖລະວາດກ່ອນ. ເຖລະວາທະ ແປວ່າຄຳຂອງພະເຖລະ. ຈື່ໄວ້ນະ. ມະຫາຍານະ ແປວ່າຜູ້ມີຍານໃຫຍ່. ມະຫາແປວ່າໃຫຍ່ແມ່ນບໍ່? ຍານະກໍຄືຍານ. ໄອ້ຍານຕົວນີ້ໝາຍເຖິງວ່າເຄື່ອງນຳໄປເນາະ. ເຖລະວາດນີ້ນະ ໝາຍເຖິງຜູ້ທີ່ຖືເອົາຄຳເວົ້າຂອງພະເຖລະ 500 ອົງທີ່ເພິ່ນສັງຄາຍະນາພະໄຕປິດົກຄັ້ງແລກ ມີພະມະຫາກັດສະປະເຖລະເປັນປະມຸກ. ຄຳເຫຼົ່າໃດກໍຕາມທີ່ພະອະລະຫັນ 500 ຜູ້ເຖິງພ້ອມດ້ວຍປະຕິສຳພິທາ ບໍ່ວ່າຈະເປັນອັດຖະປະຕິສຳພິທາ, ທຳມະປະຕິສຳພິທາ, ນິລຸດຕິປະຕິສຳພິທາ, ປະຕິພານະປະຕິສຳພິທາກໍຕາມ, 500 ອົງນັ້ນ ຜູ້ແຕກສານໃນພະໄຕປິດົກ ເຖິງພ້ອມດ້ວຍປະຕິສຳພິທາ ມີພະມະຫາກັດສະປະເປັນຕົ້ນ, ມີພະອານົນເປັນທີ່ສຸດ. 500 ອົງນັ້ນກ່າວຄຳໃດເອົາໄວ້ໃນສະໄໝສັງຄາຍະນາ, ພິກຂຸເຫຼົ່າໃດຮັບເອົາຄຳເວົ້າເຫຼົ່ານັ້ນມາປະພຶດປະຕິບັດຢ່າງເຄັ່ງຄັດ, ພິກຂຸເຫຼົ່ານັ້ນເອີ້ນວ່າ ເຖລະວາທະ ແປວ່າເຖລະວາດເນາະ. ໃນສະໄໝສັງຄາຍະນາພະໄຕປິດົກຫັ້ນນະ ເພິ່ນກະສວດສາທະຍາຍ, ພະອານົນກະຊົງຈຳທຳມະມາ. ຄວາມຈິງແລ້ວພະໄຕປິດົກພະອານົນຊົງຈຳໝົດນັ້ນແຫຼະ, ແຕ່ວ່າເພິ່ນໃຫ້ເຄຣດິດພະອຸບາລີນຳ, ເພາະພະອຸບາລີເນ່ຍເປັນຜູ້ເລີດດ້ານການວິນິດໄສພະວິໄນ, ກໍເລີຍໃຫ້ພະອຸບາລີເປັນຜູ້ສາທະຍາຍພະວິໄນ, ພະອານົນເປັນຜູ້ສາທະຍາຍພະສູດ ແລະ ອະພິທຳເນາະ. ພໍພະອຸບາລີສວດສາທະຍາຍວິໄນໄປແລ້ວ 500 ອົງກໍສວດພ້ອມກັນ. ພະອານົນສາທະຍາຍພະສູດພະອະພິທຳໄປ, ພະອະລະຫັນທັງ 500 ອົງກໍສວດພ້ອມກັນ, ແລ້ວຈື່ເອົາເປັນລຳດັບແບບນັ້ນມາຕັ້ງແຕ່ສະໄໝທີ່ພະພຸດທະເຈົ້າປະລິນິບພານໃໝ່ໆ. ຄຳເວົ້າເຫຼົ່າໃດທີ່ມີບັນທຶກເຂົ້າມາໃນພະໄຕປິດົກໃນພາຍຫຼັງເນາະ ທີ່ເປັນວາທະທີ່ທ່ານອາຈານທັງ 500 ອົງນັ້ນ, ພະເຖລະທັງ 500 ອົງນັ້ນເວົ້າເອົາໄວ້, ບໍ່ມີການແຕ່ງເຕີມ, ບໍ່ມີການຕັດທອນອອກ, ສະມາທານປະພຶດຕາມແບບນັ້ນຢູ່. ນີ້ເອີ້ນວ່າເຖລະວາດ. ທີນີ້ມະຫາຍານ ບັດນີ້ເນາະ, ມະຫາຍານ ມະຫາຍານເປັນຈັ່ງໃດລະ? ມີພິກຂຸກຸ່ມໜຶ່ງນິກາຍມະຫາຍານນີ້ນະເນາະ, ມັນກໍເລີ່ມແຕກອອກໄປຈາກເຖລະວາດນີ້ແຫຼະ. ມີພະເຖລະອົງໜຶ່ງ ເພິ່ນໜ້າຈະຊື່ວ່າປູລານະກັດສະປະ ຄັນອາດຕະມາຈື່ບໍ່ຜິດນະ. ພະເຖລະອົງນີ້ນີ້ ເພິ່ນບໍ່ແມ່ນພະອະລະຫັນ. ເມື່ອເພິ່ນບໍ່ແມ່ນພະອະລະຫັນ ເພິ່ນກໍບໍ່ເລືອກເອົາ, ພະມະຫາກັດສະປະກໍບໍ່ເລືອກເອົາໄປຮ່ວມສັງຄາຍະນາ, ແຕ່ວ່າເພິ່ນກໍເປັນເຈົ້າໝູ່ ເປັນເຈົ້າຄະນະ ເປັນຄະນາຈານໃຫຍ່ ເປັນອາຈານຜູ້ສອນລູກສິດລູກຫາຫຼາຍຢູ່. ທີນີ້ຫຼັງຈາກທີ່ພະມະຫາກັດສະປະນີ້ເນາະ ສັງຄາຍະນາຮຽບຮ້ອຍ ກໍໄປບອກອາວຸໂສ, ພວກຂ້ອຍສັງຄາຍະນາຮຽບຮ້ອຍແລ້ວເດີ, ສັງຄາຍະນາພະໄຕປິດົກຮຽບຮ້ອຍແລ້ວ. ພະເຖລະອົງນີ້ກໍເລີຍບອກວ່າ ເອົາໂລດ ພວກເຈົ້າຫັ້ນນະ ສັງຄາຍະນາອັນໃດ ຮູ້ອັນໃດມາກະປະຕິບັດຕາມນັ້ນແຫຼະ. ຂ້ອຍຄືກັນ, ຂ້ອຍໄດ້ຟັງຈາກພະໂອດມາແບບໃດ ຂ້ອຍກໍຈະເອົາແບບນັ້ນ. ເລີ່ມເດ້ບັດນີ້ເນາະ, ລາວບອກວ່າຄັນອົງອື່ນໄດ້ຍິນລາວບໍ່ເອົາ, ຄັນລາວໄດ້ຍິນລາວຈັ່ງເອົາ. ມັນກໍເລີ່ມກາຍເປັນໝູ່ກຸ່ມໜຶ່ງຂອງລາວ. ນິກາຍແປວ່າໝູ່ກຸ່ມບັດນີ້. ໝູ່ກຸ່ມລາວ ລາວກໍຈະເອົາແບບນີ້, ລາວບໍ່ເອົາຕາມພະອະລະຫັນ 500 ອົງສັງຄາຍະນາ. ມັນກໍເລີຍເລີ່ມແຕກອອກ ແຕກອອກເທື່ອລະເລັກ ແຕກອອກເທື່ອລະນ້ອຍ. ສຸດທ້າຍແລ້ວບັດນີ້ມັນຫາຄຳຕອບບໍ່ໄດ້ບາງຢ່າງອະ, ຄຳສອນຂອງພະພຸດທະເຈົ້າອະ ກໍຈຳເປັນຕ້ອງມີການແຕ່ງເຕີມຂຶ້ນມາ. ສະນັ້ນ ຝ່າຍມະຫາຍານຈະມີການແຕ່ງເຕີມທຳມະເພີ່ມເຂົ້າມາ ແລະ ບາງຢ່າງຈະຕັດທອນອອກໄປ. ກໍເລີຍເປັນອັນວ່າ ຝ່າຍມະຫາຍານບໍ່ໄດ້ຖືເອົາຕາມທີ່ພະໄຕປິດົກທີ່ພະພຸດທະເຈົ້າຕັດໄວ້ນັ້ນ ໄດ້ມີການລວບລວມ. ຊອບໃຈອັນໃດເພິ່ນກໍຈະແຕ່ງເຕີມເຂົ້າມາໃຫ້ມັນສອດຄ່ອງກັບການດຳເນີນຊີວິດຂອງພວກເພິ່ນ, ກໍເລີຍເອີ້ນວ່າມະຫາຍານ. ໂດຍເພິ່ນໃຫ້ເຄຣດິດຕົວເອງວ່າມະຫາຍານ, ໃຫ້ເຄຣດິດເຖລະວາດວ່າຫີນະຍານ. ມະຫານີ້ແປວ່າປະເສີດ, ຜູ້ມີຍານອັນປະເສີດ. ຫີນະຍານແປວ່າຍານອັນຕ່ຳຊາມ. ເອີ້ນພະເຖລະວາດວ່າຍານອັນຕ່ຳຊາມ. ຢາກແຕ່ພົ້ນທຸກ ເພິ່ນວ່າ, ຢາກໄປແຕ່ຜູ້ດຽວ, ຢາກບັນລຸແຕ່ອະລະຫັນ, ເອີ້ນວ່າຫີນະຍານ, ຍານຕ່ຳຊາມ ເພິ່ນວ່າ. ພວກເພິ່ນນີ້ນະ ປາດຖະໜາໃຫຍ່, ປາດຖະໜາເປັນພະພຸດທະເຈົ້າ, ປາດຖະໜາຂົນສັດອອກ, ເອີ້ນພວກເພິ່ນວ່າມະຫາຍານ. ກໍເລີຍເປັນຊື່ວ່າມະຫາຍານ ແລະ ຫີນະຍານມາ. ໄອ້ຄຳວ່າມະຫາຍານກັບຫີນະຍານນີ້ນະ, ພະຝ່າຍມະຫາຍານເອີ້ນຕົວເອງວ່າເປັນມະຫາຍານ, ເອີ້ນເຖລະວາດວ່າຫີນະຍານເນາະ. ອັນນີ້ຄວາມແຕກຕ່າງກັນລະຫວ່າງມະຫາຍານກັບຫີນະຍານ. ຄັນເວົ້າໃຫ້ງ່າຍໆ ແບບສະຫຼຸບຄວາມກໍຄື ເຖລະວາດຖືເອົາຕາມພະອະລະຫັນ 500 ອົງສັງຄາຍະນາພະໄຕປິດົກເອົາໄວ້. ມະຫາຍານບໍ່ໄດ້ຖືເອົາຕາມນັ້ນ, ມີການແຕ່ງເຕີມ, ມີການຕັດອອກຕາມລຳດັບມາໃນພາຍຫຼັງເນາະ. ຕອບໃຫ້ແບບນີ້ເດີ. ພໍ່ຊູທ່າແຂກ ຂໍໂອກາດພະອາຈານ ສັນຍານຂາດໆ ທ່າແຂກຂ້ານ້ອຍ ຈະເລີນພອນ ອະນຸໂມທະນາບຸນນຳເດີ. ຕານເມຍອຳ ໜູນວົງ ສຽງຊັດເຈນດີ ຟັງຈາກແຂວງສາລະວັນ ສາທຸ ອະນຸໂມທະນານຳເນາະ. ປາສິດ ເພັດຈຳພອນ ນ້ອມນະມັດສະການພະອາຈານ ສາທຸ. ຂັນທະມາລາ ນະມັດສະການພະອາຈານ ຂ້ານ້ອຍຢູ່ສະຫວັນນະເຂດ ສາທຸເດີ. ລັດ ໄພລັດເນາະ. ນາງ ວົງຫາຈັກ ວົງຫາຈົກເນາະ ກາບນະມັດສະການພະອາຈານ ຂ້ານ້ອຍຢູ່ເຊໂນ ສາທຸ ສາທຸ. ຊະຍາດາ ປັ້ນຈະເລີນ ກາບນະມັດສະການເຈົ້າຂ້າ. ປັດຖະມາ ມຸດຕາ ພະອາຈານ ນ້ອມກາບພະອາຈານດ້ວຍຄວາມເຄົາລົບນັບຖືຢ່າງສູງ ສາທຸ ສາທຸ ອະນຸໂມທາມິພັນເຕ ສາທຸ. ນ້ອມກາບນະມັດສະການພະອາຈານ ແມ່ອຳໄພ ພູວົງສີ ຍາດຕິທຳທາງເມືອງປາກລາຍ. ແປ້ງ ແປ້ງຍົງ ນ້ອມກາບພະອາຈານ ສາທຸ. ເພັດສະໄໝ ດາດາວົງ ນ້ອມກາບນະມັດສະການພະອາຈານຂ້ານ້ອຍ ສາທຸ. ຍາດຕິທຳຄົນອື່ນໆພ້ອມເນາະ ທີ່ໄດ້ອ່ານຊື່ ບໍ່ໄດ້ອ່ານຊື່ກໍຕາມ. ເອົາ ມາເບິ່ງຄຳຖາມຕໍ່ໄປເນາະ. ຂໍຖາມພະອາຈານຂ້ານ້ອຍ ພະເຮັດງານກໍ່ສ້າງໃນວັດອາບັດບໍ່? ໂອ້ຍ ຊິໃຫ້ເບິ່ງຊະບໍ່ຈັກນີ້ເນາະ. ເພິ່ນຖາມມາວ່າ ພະເຮັດງານກໍ່ສ້າງຢູ່ວັດອາບັດບໍ່? ອາບັດຄືຫຍັງກ່ອນ? ຄັນຮູ້ອາບັດແລ້ວກໍຈະອະທິບາຍເລື່ອງອາບັດ. ອາບັດແປວ່າການຕ້ອງໂທດ. ໂທດຫຍັງລະ? ໂທດທີ່ຜິດພະບັນຍັດທີ່ພະສຳມາສຳພຸດທະເຈົ້າຕັດຫ້າມ. ທີນີ້ເຮົາກໍມາເບິ່ງວ່າ ພະສຳມາສຳພຸດທະເຈົ້ານີ້ຫ້າມກໍ່ສ້າງບໍ່? ອັນນີ້ບໍ່ມີເນາະ, ບໍ່ມີການຫ້າມເດີ. ແຕ່ວ່າພະອົງຫ້າມຫຍັງແດ່ລະ? ຫ້າມຂຸດດິນ, ຫ້າມຖາກພູຕາຄາມ, ຕັດຕົ້ນໄມ້ໃບຫຍ້າ, ຫ້າມຂໍສິ່ງຂອງກັບຍາດໂຍມທີ່ບໍ່ແມ່ນຍາດ ບໍ່ແມ່ນປະວາລະນາເນາະ, ຫ້າມຂໍນະ. ຫ້າມຫຍັງອີກ? ຫ້າມເຮັດກຸຕິເຈາະຈົງຕົນເອງທີ່ບໍ່ມີເຈົ້າພາບເຮັດຖວາຍໃຫຍ່ເກີນຂະໜາດ ແລະ ບໍ່ໃຫ້ສົງຊີ້ສະຖານທີ່ໃຫ້ ຈັ່ງຊີ້ເປັນຕົ້ນ. ສະນັ້ນ ຖ້າເຮັດວຽກເຮັດງານ ແຕ່ວ່າບໍ່ໄດ້ມີການຂຸດດິນ ກໍບໍ່ເປັນອາບັດຂໍ້ຂຸດດິນ. ຫາກບໍ່ໄດ້ມີການຕັດຕົ້ນໄມ້ໃບຫຍ້າ ກໍບໍ່ມີອາບັດໂຕນັ້ນນະ. ຫາກບໍ່ໄດ້ໄປຂໍວັດຖຸອຸປະກອນຈາກຍາດໂຍມດອກ, ບໍ່ໄດ້ໄປຂໍກັບຜູ້ທີ່ບໍ່ແມ່ນຍາດ ບໍ່ແມ່ນປະວາລະນາ, ຂໍຕໍ່ຄົນທີ່ເຂົາປະວາລະນາໄວ້ມາເຮັດ, ອັນນີ້ກໍບໍ່ມີໂທດຫຍັງເນາະ. ຫາກເຮັດກຸຕິວິຫານນ້ອຍກໍຕາມ ໃຫຍ່ກໍຕາມ, ຫາກມີເຈົ້າພາບຖວາຍ, ຫາກມີການໃຫ້ສົງສະແດງພື້ນທີ່ໃຫ້ເຮັດ, ອັນນີ້ບໍ່ເປັນອາບັດ. ບໍ່ຈຳເປັນຕ້ອງເວົ້າເຖິງເຮັດເພື່ອສົງເລີຍ. ບໍ່ມີອາບັດເນາະໃນການກໍ່ສ້າງ. ການກໍ່ສ້າງບໍ່ມີອາບັດ. ແຕ່ວ່າຖ້າຫາກການກໍ່ສ້າງນັ້ນ ມີການຂຸດດິນຊິນໄມ້, ມີການຕັດຕົ້ນໄມ້ໃບຫຍ້າ, ມີການທ່ຽວຂໍວັດຖຸເຂົ້າຂອງ, ອັນນີ້ຈະກ່ຽວຂ້ອງກັບອາບັດ, ຈະກ່ຽວຂ້ອງກັບອາບັດເນາະ. ແຕ່ຖ້າຫາກວ່າໝົກໝຸ່ນຢູ່ກັບການກໍ່ສ້າງ, ບໍ່ມີການທ່ອງບົນສາທະຍາຍ, ບໍ່ມີການສຶກສາທຳມະຄຳສອນ, ປະພຶດປະຕິບັດຕາມທຳມະຄຳສອນເລີຍ, ອັນນັ້ນຈະເຮັດໃຫ້ກຸສົນລະທຳເສື່ອມ. ໄດ້ກຸສົນໃນການກໍ່ສ້າງ, ແຕ່ກຸສົນລະທຳຢ່າງອື່ນຈະເສື່ອມໄດ້. ເທົ່ານັ້ນເອງ, ເພາະພະສູດເພິ່ນເວົ້າໄວ້, ຍິນດີໃນການງານຈະເປັນປັດໄຈໃຫ້ເສື່ອມ, ເພິ່ນວ່າ ເສື່ອມຫຍັງລະ? ເສື່ອມຈາກກຸສົນລະທຳທີ່ຄວນຈະໄດ້ຢ່າງອື່ນເນາະ. ຮ້ານອາຫານມ່ວນໃຈ ຮັບຈັດງານທຸກປະເພດ. ກາບນະມັດສະການພະອາຈານເດີຂ້ານ້ອຍ. ຂໍໃຫ້ມີຄວາມສຸກເດີ ແມ່ອອກອຸເດີ. ແກ້ວມະນີພອນ ຈັນທະວົງ ນ້ອມກາບນະມັດສະການພະອາຈານ, ສຽງຊັດເຈນດີຂ້ານ້ອຍ. ຊື່ອະໄລນະເນຍ ອຸ້ມອຸ້ມຫຼືເປົ່ານະ? ອາດຕະມາອ່ານໄມ່ຖືກ ຂໍອະໄພດ້ວຍ. ສາທຸ ສາທຸຄ່າ ຈະເລີນພອນ. ກອງປະເສີດ ແພງເສນ ນ້ອມກາບນະມັດສະການ, ສາທຸບຸນນຳພະອາຈານ, ຈະເລີນພອນເດີ ພໍ່ອອກຕັ້ງ. ນ້ອຍ ໄຊຍະລາດ ນ້ອມກາບນະມັດສະການພະອາຈານ, ສາທຸ ອະນຸໂມທະນາບຸນ ຍາດຕິທຳທາງເມືອງປາກຊັນ. ຕຽມເດີ ແມ່ອອກນ້ອຍເດີ. ວັນທີ 3 ເດືອນ 7 ຄູບາອາຈານ ຍາດຕິທຳ ຈະພາກັນລວມຕົວກັນຢູ່ວຽງຈັນເນາະ ຟັງທຳສົນທະນາທຳ ແລະ ວັນທີ 4 ຕອນເຊົ້າປະມານ 6 ໂມງເຄິ່ງ ຈະພາກັນເຂົ້າພະທາດຫຼວງ ແລະກະແຫ່ພະພຸດທະປະຕິມາລົງໄປວັດປ່າສີລຳດວນ ກະຈະໄປສັນເພນຢູ່ບ້ານແມ່ອອກນ້ອຍຢູ່ປາກຊັນເນາະ ກະຕຽມຖ້າເດີ. ພຽນ ແກ້ວມະນີ ສາທຸ ສາທຸ ອະນຸໂມທະນາບຸນນຳຂ້ານ້ອຍແຊແລ້ວ ຈະເລີນພອນ ອະນຸໂມທະນາ. ດັນທອງ ແມ່ນບໍ່? ອາດຕະມາອ່ານຖືກບໍ່? ດັນທອງ ຫຼື ດ່ານທອງນີ້ນະ? ທານທອງບໍ່ ຫຼືວ່າ? ນະມັດສະການພະອາຈານ, ລົບກວນພະອາຈານອະທິບາຍສີ່ອະສົງໄຂຍິ່ງດ້ວຍແສນກັບແດ່ຂ້ານ້ອຍ. ສີ່ອະສົງໄຂຍິ່ງດ້ວຍແສນກັບ. ມາຊ່ອຍກັນຈື່ເນາະ, ມາຊ່ອຍກັນຈື່. ເຮົາຕ້ອງເຂົ້າໃຈເລື່ອງກັບກັບເລື່ອງອະສົງໄຂກ່ອນ. ອະສົງໄຂແປວ່າຈັ່ງໃດ? ອະສົງໄຂ ອະສົງໄຂແປວ່ານັບບໍ່ໄດ້ ນັບບໍ່ໄດ້ເນາະ. ແຕ່ໃນທາງພຸດທະສາສະໜານີ້ນັບໄດ້. ນັບຈັ່ງໃດ? ຂຽນເລກ 1 ໄວ້ທາງໜ້າ, ຂຽນເລກ 0 ໄວ້ອີກ 140 ໂຕ. ຟັງໃໝ່ເດີ, ຂຽນເລກ 1 ໄວ້ທາງໜ້າ, ຂຽນເລກ 0 ໄວ້ທາງຫຼັງອີກ 140 ໂຕ. ເລກ 0 ໂຕໜຶ່ງເຮົາເອີ້ນວ່າ 10, ສອງໂຕເອີ້ນວ່າ 100, ສາມໂຕເອີ້ນວ່າ 1000, ສີ່ໂຕເອີ້ນວ່າ 10000, ຫ້າໂຕເອີ້ນວ່າແສນ, ຫົກໂຕເອີ້ນວ່າລ້ານ, ເຈັດໂຕເອີ້ນວ່າ 10 ລ້ານ, ແປດໂຕເອີ້ນວ່າ 100 ລ້ານ, ເກົ້າໂຕເອີ້ນວ່າ 1000 ລ້ານ, ໄລ່ໄປຈົນຮອດ 140 ໂຕ ເອີ້ນວ່າໜຶ່ງອະສົງໄຂເນາະ, ໜຶ່ງອະສົງໄຂ. ສົມມຸດວ່າເອົາໄປນັບຄົນກະໜຶ່ງອະສົງໄຂຄົນ, ເອົາໄປນັບກ້ອນຫີນກະໜຶ່ງອະສົງໄຂກ້ອນ, ເອົາໄປນັບກັບກະໜຶ່ງອະສົງໄຂຂອງກັບນັ້ນ. ອັນນີ້ຟັງເລື່ອງອະສົງໄຂກ່ອນເນາະ. ທີນີ້ກັບບາດນີ້, ກັບນີ້ຄືຫຍັງບາດນີ້? ການເວລາ. ມີພະພິກຂຸໄປຖາມພະພຸດທະເຈົ້າ, ກັບໜຶ່ງນີ້ດົນບໍ່ຂ້ານ້ອຍ? ພະພຸດທະເຈົ້າກໍບອກວ່ານັບບໍ່ໄດ້ດອກ, ວ່າເທົ່ານີ້ປີ, ເທົ່ານີ້ 100 ປີ, ເທົ່ານີ້ 1000 ປີ ຫຼື ເທົ່ານີ້ແສນປີ, ນັບບໍ່ໄດ້. ເຂົາກໍເລີຍຖາມຕໍ່ໄປວ່າ ອຸປະມາໄດ້ບໍ່ຂ້ານ້ອຍ? ປຽບທຽບໄດ້ບໍ່? ພະຜູ້ມີພະພາກເຈົ້າກໍອຸປະມາຫຼາຍຢ່າງນັ້ນແຫຼະເນາະ. ອຸປະມາອີກຢ່າງໜຶ່ງກໍຄື ເໝືອນກັບກ້ອນຫີນກ້ອນໜຶ່ງ ທີ່ບໍ່ມີຮູ, ບໍ່ມີຊ່ອງ, ບໍ່ມີໂພງ, ແໜ້ນສະໜິດເລີຍ, ສູງ 16 ກິໂລ, ກວ້າງ 16 ກິໂລ, ຍາວ 16 ກິໂລ, ເປັນຮູບຈະຕຸລັດ. ຫີນກ້ອນນີ້ຕັ້ງຢູ່ເທິງໜ້າດິນ 100 ປີ ຈະມີຄົນເອົາຜ້າມາເຊັດເທື່ອໜຶ່ງ, 100 ປີຜ່ານໄປ ຈະມີຄົນເອົາຜ້າມາເຊັດເທື່ອໜຶ່ງ, 100 ປີຜ່ານໄປ ມີຄົນເອົາຜ້າມາເຊັດເທື່ອໜຶ່ງ, ຈົນກວ່າວ່າກ້ອນຫີນທີ່ສູງ 16 ກິໂລນັ້ນ ຈະພຽງລາບກັບໜ້າດິນ ດ້ວຍການເຊັດ 100 ປີຕໍ່ເທື່ອນີ້, ຈົນກວ່າກ້ອນຫີນຈະເປັນແບບນັ້ນ, ແຕ່ກັບໜຶ່ງຍັງບໍ່ໝົດໄປ. ນີ້ເອີ້ນວ່າກັບໜຶ່ງເນາະ, ກັບໜຶ່ງ. ເອົາອະສົງໄຂຫັ້ນນະ ຄືເລກ 1 ທາງໜ້າ, ເລກ 0 140 ໂຕ ມານັບກັບນີ້ເນາະ. ຫາກເປັນສີ່ອະສົງໄຂກະຂຽນເລກ 4 ໄວ້ທາງໜ້າ, ຂຽນເລກ 0 ໄວ້ອອກອີກ 140 ໂຕ, ເອີ້ນວ່າສີ່ອະສົງໄຂ. ເອົາມານັບກັບນີ້, ສີ່ອະສົງໄຂຂອງກັບນີ້ ແລະ ເສດອີກແສນຂອງກັບນີ້. ນີ້ແຫຼະເອີ້ນວ່າສີ່ອະສົງໄຂກຳໄລແສນກັບ ຫຼື ສີ່ອະສົງໄຂຍິ່ງດ້ວຍແສນກັບ. ຄັນບໍ່ເຂົ້າໃຈກໍຖາມມາໃໝ່ເນາະ. ຫວັງວ່າຈະພໍເຂົ້າໃຈເນາະ. ຄັນບໍ່ທັນເຂົ້າໃຈກໍຄ່ອຍຖາມເຂົ້າມາໃໝ່ເດີ. ພິມພອນ ຊະນະວົງສີ ສາທຸ ຂ້ານ້ອຍສຽງແຈ້ງດີ. ຂ້ານ້ອຍອະນຸໂມທະນາສາທຸນຳເດີພະອາຈານ. ຍາດຕິທຳທາງເມືອງໂຂງເຊໂດນ. ນ້ອຍຈັນທິລັດ ກາບນະມັດສະການພະອາຈານ, ຟັງຈາກນະຄອນໄກສອນ ສະຫວັນນະເຂດ. ແຈນ ລາຊະສົມບັດ ກາບສາທຸບຸນນຳພະອາຈານທີ່ໃຫ້ຄວາມຮູ້ທາງທຳຂ້ານ້ອຍ. ຈະເລີນພອນເດີ. ອະນຸໂມທະນາບຸນນຳແມ່ແຈນ ຍາດຕິທຳທາງພຸ້ນເນາະ. ທາງສະຫະລັດອາເມລິກາ. ສົມບູນ ທຳມະວົງ. ນະມັດສະການຂ້ານ້ອຍ, ຂໍໂອກາດຖາມ, ເວລາມີຄົນດ່າວ່າຮ້າຍໃສ່ເຮົາ ແລະ ເວລາມີຄົນເຮັດສິ່ງໃດສິ່ງທີ່ເຮົາບອກລະເຮົາບໍ່ເຮັດ ແລະ ເວລາມີຄົນເຮັດສິ່ງໃດສິ່ງທີ່ເຮົາບອກລະເຮົາບໍ່ເຮັດ, ເຮົາຄວນຈະວາງໃຈແບບໃດເພື່ອບໍ່ໃຫ້ເປັນອະກຸສົນ? ໃນໂລກອັນນີ້ເນາະ, ມີຫຍັງເດ້ທີ່ມັນໄດ້ດັ່ງໃຈເຮົາທຸກຢ່າງນີ້ນະ? ຄືຊິຫາຍາກເນາະ. ຫຼວງພໍ່ພຸດທະທາດເພິ່ນເວົ້າໄວ້ຢູ່ເດ້, ຫາກໂລກນີ້ໄດ້ທຸກຢ່າງຢ່າງໃຈຫວັງຫັ້ນນະ, ຈະເອົາອີ່ຫຍັງໄປໄວ້ໃສ? ມັນກະເຕັມໝົດໂລກນີ້ລະຕິ. ເຂົ້າຂອງເງິນທອງຊັບສົມບັດວຽກງານການສ້າງ ມັນຄົງເຕັມໄປໝົດແລ້ວແຫຼະ, ຖ້າຫາກພວກເຮົາໄດ້ທຸກສິ່ງທຸກຢ່າງຕາມທີ່ເຮົາປາດຖະໜາ, ຕາມທີ່ເຮົາຢາກໄດ້. ເພາະສະນັ້ນບໍ່ມີເດີ້, ບໍ່ມີດອກທີ່ເຮົາຈະສົມປາດຖະໜາທຸກຢ່າງ. ຢາກໃຫ້ຄົນນີ້ເປັນແບບນີ້, ຢາກໃຫ້ຄົນນັ້ນເປັນແບບນັ້ນ, ມັນກະຊິເປັນຕາມ, ບໍ່ມີ. ຢາກໄດ້ອັນນີ້, ຢາກໄດ້ອັນນັ້ນ, ແລ້ວມັນໄດ້ຕາມທີ່ເຮົາຢາກນັ້ນ, ມັນບໍ່ຄ່ອຍມີດອກ, ນ້ອຍຫຼາຍເນາະ. ເພາະສະນັ້ນເຮົາຫວັງ 100 ຢ່າງ ກໍອາດຈະໄດ້ຢູ່ຫ້າຢ່າງ 10 ຢ່າງ ຫຼືບໍ່ໄດ້ເລີຍກໍມີ. ອັນນີ້ນີ້ເຮົາມີຄວາມຫວັງວ່າ ສັ່ງອັນໃດເຂົາຕ້ອງເຮັດອັນນັ້ນ, ບອກອັນໃດເຂົາຕ້ອງເຮັດອັນນັ້ນ. ບໍ່ຢາກໃຫ້ຜູ້ໃດມາຮ້າຍ ມາດ່າ ມາວ່າ ມາຕຳໜິຕິຕຽນ, ມັນເປັນໄປບໍ່ໄດ້. ເພາະວ່າພະພຸດທະເຈົ້າຕັດໄວ້ແບບນີ້ວ່າ ກຳມຸນາວັດຕະຕິໂລໂກ, ສັດໂລກເປັນໄປຕາມກຳ. ກຳດີຈັດສັນ ເຈົ້າກະໄດ້ແຕ່ສິ່ງທີ່ໜ້າປາດຖະໜາ, ກຳຊົ່ວຈັດສັນ ເຈົ້າກະໄດ້ສິ່ງທີ່ບໍ່ໜ້າປາດຖະໜາ. ພວກເຮົາເປັນໄປຕາມກຳກັນເດ້ເນາະ. ຄັນເຮົາໄດ້ພິຈາລະນາແລ້ວວ່າ ໂອ້ ການທີ່ຖືກຮ້າຍ ຖືກດ່າ ຖືກວ່າ ຖືກຕຳໜິຕິຕຽນ ມັນເປັນຜົນຂອງຄວາມຊົ່ວໃນອະດີດທີ່ຕົນເອງໄດ້ເຮັດເອົາໄວ້. ບໍ່ມີຄົນອື່ນເຮັດໃຫ້ເຮົາດອກ. ເຊັ່ນດຽວກັນ ເປັນຫຍັງຄົນອື່ນ ບໍ່ວ່າຈະເປັນລູກເຕົ້າຫຼານເຫຼນ, ບໍ່ວ່າຈະເປັນບຸດພັນລະຍາ, ທາດກຳມະກອນ, ຄົນຮັບໃຊ້ນີ້ ເປັນຫຍັງເຂົາຄືບໍ່ເຮັດຕາມທີ່ເຮົາຢາກໃຫ້ເຮັດ? ຄັນເຮົາໄດ້ພິຈາລະນາ ໂອ້ ເຮົານີ້ນະ ໃຫ້ທານດ້ວຍຄວາມບໍ່ເຄົາລົບມາ. ເມື່ອເຮົາໃຫ້ທານ ແລະ ເຮົາບໍ່ມີຄວາມເຄົາລົບຕໍ່ຂອງທານ, ບໍ່ມີຄວາມເຄົາລົບຕໍ່ຜູ້ຮັບທານເຮົາ, ເວລາມັນສົ່ງຜົນມັນກໍເປັນແບບນີ້ແຫຼະ. ເຖິງຈະມີເງິນມີທອງ, ມີເຄື່ອງຢູ່ຂອງກິນ, ມີເຄື່ອງອຳນວຍຄວາມສະດວກ, ແຕ່ວ່າບໍລິວານຊົນບໍ່ເຊື່ອຖ້ອຍບໍ່ຟັງຄຳ. ຖ້າເຮົາໄດ້ໃສ່ໃຈແບບນີ້ກໍ ເຮົາເຮັດເອງນີ້, ບໍ່ແມ່ນເຂົາເຮັດໃຫ້ເຮົາ. ເຮົາເຮັດຄວາມຊົ່ວມາເອງ, ເຮັດອະກຸສົນມາເອງ, ເວລາມັນສົ່ງຜົນ ເຮົາກໍຕ້ອງໄດ້ພົບພໍ້ແບບນີ້ແຫຼະ. ຄັນໃສ່ໃຈແບບນີ້ແລ້ວກະສະບາຍໃຈເນາະ, ສະບາຍໃຈ. ເຮົາວ່າແຕ່ວ່າໝູ່ເຮັດໃຫ້ເຮົາ, ໝູ່ດ່າໝູ່ວ່າເຮົາ, ແທ້ທີ່ຈິງແລ້ວເຮົາເຮັດຄວາມຊົ່ວໄວ້ໃນອະດີດ, ມັນສົ່ງຜົນກໍເປັນແບບນີ້. ເຫັນບໍ່? ບາງຄົນກໍ ໂອ້ຍ ໃສ່ລູກໃສ່ເຕົ້າກະ ມັນຖຽງຂະໜາດເລີຍ, ມັນໂຕ້ແຍ້ງຂະໜາດເລີຍ. ກໍຍອມຮັບຄວາມຈິງໃຫ້ໄດ້ວ່າ ເຈົ້າໃຫ້ທານດ້ວຍຄວາມບໍ່ເຄົາລົບ, ໃນອະດີດເຈົ້າກໍບໍ່ເຄົາລົບຕໍ່ຄົນອື່ນແບບນີ້ແຫຼະ, ເວລາມັນສົ່ງຜົນມັນກໍເປັນແບບນີ້ແຫຼະ. ຕໍ່ໄປນີ້ເດີ້. ລັດຊະນົກ ວໍລະກຸນ ກາບສາທຸ ຂ້ານ້ອຍ ພະອາຈານ, ຂ້ານ້ອຍຂໍຖາມພະອາຈານ ສົມໂພດພະພຸດທະຮູບວັນທີເທົ່າໃດນໍ ຂ້ານ້ອຍ? ໂອ້ ສົມໂພດພະພຸດທະຮູບເນາະ ຢູ່ວັດປ່າສີດຳດວນບໍ? ວັນທີ 3 ຕອນແລງ ພວກເພິ່ນຈະໄປສົນທະນາທຳ ສະຫຼອງສົນທະນາທຳກ່ອນຢູ່ບ້ານໂພນພະເນົາ. ບ້ານໂພນພະເນົາເນາະ ຂຶ້ນກັບເມືອງໄຊເສດຖາບໍ່ເນາະ ໂພນພະເນົານະ. ແລະ ວັນທີ 4 ຕອນເຊົ້າກໍຈະພາກັນລວມຕົວທີ່ເດີ່ນພະທາດຫຼວງ ແລະ ກໍຈະເດີນທາງອອກຈາກເດີ່ນພະທາດຫຼວງປະມານ 6 ໂມງເຄິ່ງ 6 ໂມງເຄິ່ງ ໄປສັນພັດຕາຫານຢູ່ປາກຊັນ. ຫຼັງຈາກນັ້ນກະເດີນທາງໄປໃຫ້ຮອດວັດປ່າສີດຳດວນ ບ້ານເລົ່າຫຼວງ ເມືອງຫີນບູນ. ຕອນແລງກະມີການສົມໂພດ ຕອນແລງຂອງວັນທີ 4 ນັ້ນແຫຼະ. ສົມໂພດນີ້ກໍຄືມີການຟັງທຳ ມີການສົນທະນາທຳ ສາທະຍາຍທຳຕະຫຼອດຄືນ ຈົນແຈ້ງ. ເຊົ້າຂອງວັນທີ 5 ຕັກບາດ ຖວາຍທານ ຟັງທຳ. ກະຈົບພິທີເນາະ ເປັນກຳນົດການເດີ ແມ່ອອກລັດຊະນົກເດີ ສົມບູນ ຊັບອານັນ ອະນຸໂມທະນາສາທຸການ ພະອາຈານ ສາທຸ ສົມໄຊ ກາບສາທຸຄັບ ສາທຸ ສາທຸ ນ້ອຍ ຈັນທິລັດ ສຽງຊັດເຈນຂະນ້ອຍ ສະຫວັນນະເຂດ ສາທຸເດີ ອະນຸໂມທະນາບຸນນຳ. ທຳທີ່ກ່າວຍອດຢ້ຽມ ແຕ່ໂຍມປະຕິບັດຕິດລົບເຈົ້າຄ່ະ. ຕາດຳ ພູວົງສີ ຍາດຕິທຳທາງເມືອງປາກລາຍ. ພະອາຈານ ຂ້ານ້ອຍຂໍໂອກາດ ເປັນຫຍັງນໍ ຄົນເຮົາເກີດມາ ທຸກຍັງບໍ່ແລ້ວ ພັດເປັນຄົນຂີ້ອີ່ດູສົງສານຄົນອື່ນ ນີ້ເນື່ອງດ້ວຍສາເຫດອັນໃດ? ທຸກແລ້ວຍັງບໍ່ພໍເຮົານີ້ນະ ເກີດມາທຸກແລ້ວຍັງບໍ່ພໍ ຍັງມາອີ່ດູສົງສານຄົນອື່ນທີ່ເຂົາເປັນທຸກອີກ ເປັນຍ້ອນອີ່ຫຍັງ? ກະຍ້ອນພວກເຮົາມີກະລຸນາຫຼາຍ. ຄວາມອີ່ດູສົງສານເປັນຊື່ຂອງກະລຸນາ ແຕ່ວ່າກະລຸນາຂອງເຮົານີ້ນະ ມັນມີກຳລັງ. ເມື່ອກະລຸນາຂອງເຮົາມີກຳລັງ ມັນກະອີ່ດູສົງສານຄົນອື່ນ. ແຕ່ວ່າເມື່ອອີ່ດູສົງສານຄົນອື່ນແລ້ວໃຊ້ໃຈໄດ້ບໍ່ດີ ມັນກໍເລີຍເປັນໂທສະບາດນີ້ ເປັນໂທສະກໍເລີຍທຸກ. ຊ່ອຍໝູ່ບໍ່ໄດ້ກໍທຸກ ບໍ່ໄດ້ຊ່ອຍໝູ່ກໍທຸກ. ຊ່ອຍແລ້ວ ເຂົາບໍ່ເຫັນຄຸນງາມຄວາມດີກໍມາທຸກອີກ. ພວກເຮົາມັນກໍເປັນແບບນີ້ແຫຼະ ເອີ້ນວ່າບໍ່ມີໂຍນິໂສມະນະສິການ ໃຊ້ໃຈບໍ່ດີ ມັນກໍເລີຍທຸກເນາະ. ຄວາມອີ່ດູສົງສານຄົນອື່ນນີ້ເປັນສິ່ງທີ່ດີເດ້ ເປັນສິ່ງທີ່ຄວນມີ ທຸກຄົນພວກເຮົາຄວນມີ ເອີ້ນວ່າກະລຸນາ. ນິໂກ້ ລໍໄຊປັນຍາ ສາທຸ ສາທຸ ກາບພະອາຈານ ອະນຸໂມທະນາບຸນເດີ. ບົວສະຫວັນ ເຟື້ອງ ບາງຫຼວງວະ. ນ້ອມສາທຸຄ່ະ ທຳດີຕາມຮອຍພະອາຈານສົມພົບ ໂຊຕິປັນໂຍ ຈະເລີນພອນ ສາທຸດ້ວຍ. ນາເດຍ ໄຊຍະເລີດ ສາທຸ ຂ້ານ້ອຍຂໍໂອກາດຖາມ ຂ້ານ້ອຍໄດ້ເວົ້າເລື່ອງສິນຫ້າໃຫ້ໝູ່ຟັງ ວ່າຂໍ້ກາເມມັນພາໄປອະບາຍ ແລະ ໝູ່ພັດວ່າ ກິນແຕ່ບໍ່ໄດ້ຜິດພາຄົນອື່ນ ກະບໍ່ຖືວ່າຜິດວ່າຊັ້ນ. ຂໍໃຫ້ພະອາຈານອະທິບາຍ ອະນຸເຄາະໃຫ້ແຈ້ງດ້ວຍຂ້ານ້ອຍ. ຂໍ້ກາເມອີ່ຫຍັງຄືກິນ? ເວົ້າຜິດຕິ? ໜ້າຈະເປັນຂໍ້ສຸລາຕິເບາະ? ໜ້າຈະເປັນຂໍ້ສຸລາແຫຼະເນາະ. ກິນຂໍ້ກາເມບໍ່ໄດ້ເດ້. ຄົງຈະໝາຍເຖິງຂໍ້ສຸລານະ, ຄົງຈະໝາຍເຖິງຂໍ້ສຸລາ. ຫາກວ່າດື່ມສຸລາ ຜິດສິນບໍ່? ດື່ມແລ້ວບໍ່ໄດ້ໄປກວນຄົນອື່ນ, ບໍ່ໄດ້ໄປຜິດບ້ານຜ່ານເມືອງ. ອັນນີ້ກະຕອບຕາມຄວາມເປັນຈິງນັ້ນແຫຼະວ່າ ການຜິດສິນມັນບໍ່ໄດ້ບອກວ່າໄປກວນບ້ານ ໄປຜ່ານເມືອງ ຜິດສິນຂໍ້ຫ້າ ເພິ່ນບໍ່ໄດ້ບອກຈັ່ງຊັ້ນ. ສິນຂໍ້ຫ້າຄືມີການດື່ມນ້ຳເມົາ ຄືສຸລາ ແລະ ເມໄລ ອັນເປັນທີ່ຕັ້ງແຫ່ງຄວາມປະໝາດ. ສຸລາຄືເຫຼົ້າ, ເມໄລກໍຄືເຄື່ອງໝັກດອງອື່ນໆ ພວກວາຍ ພວກເບຍ ເປັນຕົ້ນນີ້ແຫຼະ. ຫາກມີການດື່ມລ່ວງລຳຄໍລົງໄປ ຈະເມົາຫຼືບໍ່ເມົາກໍຕາມ ຜິດສິນແລ້ວ. ຖ້າຫາກດື່ມຈົນເມົາມາຍ ກະຖືວ່າໂທດຫຼາຍຂຶ້ນ ເນື່ອງຈາກບໍ່ມີສະຕິສຳປະຊັນຍະນັ້ນເອງເນາະ. ພະພຸດທະເຈົ້າບອກວ່າ ພິກຂຸທັງຫຼາຍ, ສຸລາເມໄລອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ, ທຸຄະຕິ, ວິນິບາດ, ນະລົກ. ໂທດຢ່າງເບົາທີ່ສຸດຂອງສຸລາເມໄລ ຍ່ອມເຮັດບຸກຄົນນັ້ນຜູ້ເຂົ້າເຖິງຄວາມເປັນມະນຸດແລ້ວໃຫ້ເຖິງຄວາມເປັນບ້າ. ພະພຸດທະເຈົ້າບອກວ່າ ໂທດຢ່າງເບົາຂອງສຸລາເດີ ເກີດມາຊາດໃດໆ ຫາກມັນສົ່ງຜົນຈະເປັນບ້າ. ເຮົາມາສັງເກດເບິ່ງແມ ປັດຈຸບັນນີ້ເວລາດື່ມເຂົ້າໄປແລ້ວກໍເໝືອນຄົນບ້າເນາະ. ອາດຕະມາເຄີຍມານຶກສັງເກດເບິ່ງຕົວເອງ ຕອນສະໄໝເປັນຄະລືຫັດ ເປັນໄວລຸ້ນນີ້ ອາດຕະມາກໍມັກດື່ມເນາະ ເປັນຄົນທີ່ມັກດື່ມເປັນຊີວິດຈິດໃຈເລີຍແຫຼະ. ບໍ່ມີຄົນອື່ນມາດື່ມນຳ ກໍຕ້ອງດື່ມດ້ວຍຜູ້ດຽວ ໃນຄວາມມັກຫັ້ນນະ ເຂົາວ່າພື້ນຄວາມມັກ. ເວລາໄດ້ດື່ມໄດ້ຫຍັງແລ້ວກໍ ໂອ້ຍ ບາງເທື່ອກໍສອດແຈ້ງ ບາງເທື່ອກໍຕິດຕໍ່ກັນຫຼາຍມື້ ມັນກໍເປັນແບບນີ້ເນາະ. ບາງເທື່ອກໍ ໂອ້ຍ ທ່າເຕັ້ນເພິ່ນນະ ຈັກເອົາມາແຕ່ໃສ ເຕັ້ນແບບໃດກໍມີ. ຢາກເວົ້າຄຳເວົ້າອີ່ຫຍັງກໍເວົ້າອອກໄປໝົດ. ບາງເທື່ອກໍຕົວະ ບາງເທື່ອກໍແທ້ໆ ບາງເທື່ອກໍຫຍອກກໍໄຍ່ ບາງເທື່ອກໍດ່າກໍວ່າ ໂອ້ຍ ເໝືອນກັບຄົນບ້າ. ເພິ່ນເລີຍບອກວ່າໂທດຂອງສຸລານີ້ນະ ໜຶ່ງເລີຍ ເຮັດໃຫ້ເສຍຊັບ, ສອງ ເຮັດໃຫ້ເສຍສຸຂະພາບ, ສາມ ເຮັດໃຫ້ເສື່ອມປັນຍາ, ສີ່ ບໍ່ມີຄວາມລະອາຍ, ຫ້າ ກໍ່ການທະເລາະວິວາດ, ຫົກ ຫຼົງກະທຳກາລະ, ເຈັດ ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ເວລາເຮົາໄປດື່ມນ້ຳເມົາເນາະ ເບື້ອງຕົ້ນນີ້ກໍອາດຈະບໍ່ຄັນໄດ້ເສຍເງິນດອກ ຄັນໄປຫາໝູ່ກໍໄດ້. ພໍໃຈໃຫຍ່ຂຶ້ນມາ ໂອ້ຍ ມີຫຍັງກໍຂາຍ ມີຫຍັງກໍຈຳ ລົດກໍຍັງຈຳ ແມ່ນບໍ່? ລົດກໍຍັງຈຳ. ສະນັ້ນ ນີ້ເບື້ອງຕົ້ນເລີຍເສຍຊັບ. ເສຍສຸຂະພາບບໍ່ລະ? ໂອ້ຍ ຄົນດື່ມສຸລາຫຼາຍເສຍສຸຂະພາບ ໂລກຕັບ ໂລກຫຍັງມາໝົດແຫຼະເນາະ. ເສື່ອມປັນຍາ ສະຕິປັນຍາກະບໍ່ຄ່ອຍດີ ຄົນທີ່ດື່ມນ້ຳເມົານີ້ນະ ໂດຍສະເພາະດື່ມຫຼາຍໆເດ້ເນາະ. ບໍ່ມີຄວາມລະອາຍ. ຕອນທີ່ເພິ່ນບໍ່ຄັນໄດ້ດື່ມນ້ຳເມົານີ້ ໂອ້ຍ ເຂົ້າຫ້ອງນ້ຳກະມີກອນປະຕູສາມກອນ ເພິ່ນກະໃສ່ໝົດທຸກກອນເລີຍ ຢ້ານຄົນເຫັນ. ພໍເພິ່ນດື່ມເຂົ້າໄປສາມສີ່ຈອກ ສີ່ຫ້າຈອກໄປໜ້າແລ້ວ ແກ້ໂສ້ງແກ້ເສື້ອອອກຕໍ່ໜ້າໝູ່ ຍ່ຽວຕໍ່ໜ້າໝູ່ກໍຍັງເຮັດ. ຄວາມລະອາຍຊິມີມາແຕ່ໃສແມ່ນບໍ່? ຢາກຟ້ອນທ່າໃດ ຢາກເຕັ້ນທ່າໃດມາໝົດ, ຢາກເວົ້າຄຳເວົ້າອັນໃດຫຍາບໆຄາຍໆ ບໍ່ເໝາະບໍ່ສົມບໍ່ຄວນ ເພິ່ນເວົ້າໄດ້ໝົດ ຄວາມລະອາຍບໍ່ມີເລີຍ. ໂດຍສະເພາະອັນເມົາມາເຮງໆ ແລ້ວເວົ້າເລື່ອງຂອງຜູ້ຍິງກັບຜູ້ຊາຍ ເວົ້າເລື່ອງຂອງລາມົກສົກກະເປດຕ່າງໆ ໄດ້ໝົດເລີຍ ເຫັນບໍ່? ບໍ່ມີຄວາມລະອາຍ. ແລະກໍ່ຄວາມທະເລາະວິວາດ ດຽວກໍຜິດພໍ່ຜິດແມ່ ດຽວກໍຜິດລູກຜິດເຕົ້າ ຜິດສາມີພັນລະຍາ ຜິດໝູ່ຜິດພວກ ພານໄປເບິດນີ້ ໂທດຂອງນ້ຳເມົາ. ຕອນໃກ້ຕາຍກໍເລີຕາຍ ບໍ່ມີສະຕິ ບໍ່ມີສະຕັງ ຕາຍໄປແລ້ວກໍເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ສັງເກດຕົວເອງເບິ່ງເດີ ເພາະວ່າອາດຕະມານີ້ ໂອ້ຍ ກ່ອນຊິບວດນີ້ 4 ເດືອນເນາະ 4 ເດືອນ 4 ເດືອນປາຍ ບໍ່ໄດ້ຢູ່ບໍ່ໄດ້ເຊົາເລີຍ ກິນທຸກມື້ ດື່ມທຸກມື້ ຈົນມາເຫັນຕົວເອງຊິຂ້າໝູ່ ຊິແທງໝູ່ຕາຍລະ ຈັ່ງຄ່ອຍມີສະຕິຂຶ້ນມາຄິດ ໂອ້ຍ ບໍ່ໄດ້ແລ້ວບໍ່ພວກເຮົານີ້ ຄວາມເມົານີ້ມັນເຮັດໃຫ້ຄົນເຮົານີ້ເສຍຫາຍເດ້ນີ້ ຄົນທັງຫຼາຍກໍບໍ່ນັບໜ້າບໍ່ຖືຕາແລ້ວ. ເຖິງເຈົ້າຈະມີຕົວຕົນຢູ່ ແຕ່ໝູ່ກໍບໍ່ນັບໜ້າຖືຕາອີ່ຫຍັງ. ຜູ້ລາງຄົນອາດຕະມາກໍເປັນພີ່ນ້ອງກັນນີ້ແຫຼະ ມື້ນັ້ນເມືອບ້ານ ເມືອພະບາດໂພນສັນເນາະ ກໍໄປໂອ້ລົມກັບເຂົາເຈົ້າ ເຂົາເຈົ້າກໍເວົ້າສູ່ຟັງວ່າ ພີ່ນ້ອງອາດຕະມານີ້ນະ ເວລາດື່ມເຫຼົ້າເຂົ້າໄປ ໂອ້ຍ ບໍ່ເປັນຄູ່ບໍ່ເປັນຄົນເລີຍ ຄຳເວົ້າຄຳຈານີ້ ເໝືອນກັບຄົນບໍ່ມີການສຶກສາເລີຍວ່າຊັ້ນ. ບາດຕອນຊ່ວງເມົາມາກໍດີແທ້ດີວ່າ ບາດຕອນເມົາກັບຕອນບໍ່ເມົານີ້ ມັນຄືວ່າຕ່າງກັນເອົາຮ້າຍແທ້. ເຫັນບໍ່ຍາດໂຍມ? ຂະໜາດປັດຈຸບັນນີ້ນະ ປັດຈຸບັນນະຊາດນີ້ນະ ດື່ມນ້ຳເມົາເຂົ້າໄປແລ້ວຍັງເໝືອນຜີບ້າ ຍັງເໝືອນຄົນເປັນບ້າ. ແລະຖາມວ່າອະນາຄົດພາຍພາກໜ້າມັນຈະສົ່ງຜົນແນວໃດລະ? ພະພຸດທະເຈົ້າຈຶ່ງບອກວ່າ ໂທດຢ່າງເບົາທີ່ສຸດຂອງສຸລາ ແລະ ເມໄລ ອັນເປັນທີ່ຕັ້ງແຫ່ງຄວາມປະໝາດນີ້ ຍ່ອມເຮັດບຸກຄົນຜູ້ເຂົ້າເຖິງຄວາມເປັນມະນຸດແລ້ວ ໃຫ້ເຖິງຄວາມເປັນບ້າ. ກະຕຽມກັນແລ້ວກັນພວກເຮົາ ດື່ມກັນໝົດທຸກຄົນແລ້ວແຫຼະ ອາດຕະມາວ່ານີ້ເນາະ ມັນໄດ້ໂອກາດຕອນໃດມັນກໍຈະຫຼິ້ນງານເອົາຕອນນັ້ນ. ສຸພັດຕາ ສະຂຸມາວະ ສະຂຸມາເນາະ. ນະມັດສະການພະອາຈານ ສາທຸ ສາທຸ. ສົງໄສຍາດຕິທຳທາງຍີ່ປຸ່ນບໍ່ເນາະ. ຄຳໄສ ວົງສຸວັນ ນ້ອມກາບນະມັດສະການຂ້ານ້ອຍ ສາທຸ. ນາງບ້ານນາ ຂະຫຍັນຫາ ຮັກສາດີ ມີກັນລະຍານະມິດ ໃຊ້ຊີວິດພໍພຽງ ສາທຸຄ່ະ ຈະເລີນພອນ. ໂຫຍແກ້ວຮຸ່ງເຮືອງ ໂດຍອາຈານ ຢາກຊ່ວຍເດ້. ຈອດຫຍັງນີ້ນະ ຈອດລົງ ຈອດຫຼັງຄາ ແຕ່ຍັງຂະຈຳເປັນຂ້ານ້ອຍ. ອໍ ເພິ່ນເຫັນຄູບາອາຈານ ເພິ່ນເຫັນຄູບາອາຈານເຮັດກໍ່ສ້າງເນາະ ເພິ່ນກໍເລີຍຢາກມາຊ່ອຍວ່າຊັ້ນ. ພໍ່ຈົວຊາຍນ້ອຍ ພໍ່ຈົວຊາຍໃຫຍ່. ເດມີ ສຸບນະຈິດ ຂ້ານ້ອຍຢາກຮູ້ວ່າພວກໂກງກິນຄືມາລວຍເອົາລວຍເອົາ ບາດຄົນເຮັດດີຄືມາລວຍຊ້າແທ້ຂ້ານ້ອຍ. ເທວະດາຄືບໍ່ລົງໂທດຄົນຊົ່ວທັນທີທັນໃດເນາະຂ້ານ້ອຍ? ບາບບໍ່ໄດ້ຂີ່ຊ້າງສູບຢາ ເພິ່ນເຄີຍໄດ້ຍິນບໍ່? ບຸນບາບມັນບໍ່ໄດ້ຂີ່ຊ້າງສູບຢາມາໄດ໋ ເພິ່ນວ່າ. ຫຼາຍໆຄົນກໍເລີຍມັກຄິດແບບນີ້ແຫຼະ. ຕາຍ ຄົນກິນບ້ານກິນເມືອງ ໂກງບ້ານກິນເມືອງ ຄົນເຮັດຄວາມຊົ່ວຕ່າງໆ ເປັນຫຍັງຄືລວຍໆ? ບາດຄົນເຂົ້າວັດຟັງທຳເປັນຫຍັງຄືທຸກໆ ບໍ່ລ່ຳບໍ່ລວຍຈັກເທື່ອ? ລວຍກໍລວຍຊ້າໆ ເປັນຫຍັງຄືເປັນແບບນັ້ນ? ອາດຕະມາເລີຍມັກເລົ່າເລື່ອງໃຫ້ຍາດໂຍມຟັງ. ມື້ນີ້ກໍຊິເລົ່າອີກເລື່ອງນີ້ ໃຫ້ຍາດໂຍມຈື່ເລື່ອງນີ້ແລ້ວໄປເລົ່າໃຫ້ຄົນອື່ນຟັງຕໍ່. ອາດຕະມາຊິຕັ້ງຊື່ພໍ່ອອກຜູ້ໜຶ່ງຊື່ວ່າ ພໍ່ອອກບຸນຄ້ຳນະ. ມີຜູ້ຊາຍຜູ້ໜຶ່ງຊື່ວ່າບຸນຄ້ຳ. ທ້າວບຸນຄ້ຳນີ້ນະ ລາວເປັນຄົນຜົ້ງສາລີ ເປັນຄົນລ່ຳຄົນລວຍ ມີໜ້າຕາໃນສັງຄົມ, ແຕ່ວ່າລາວເປັນຄົນຄ້າຢາເສບຕິດ, ຄ້າອາວຸດສົງຄາມ, ຄ້າປະເວນີ, ເປັນຄົນມັກໂກງບ້ານກິນເມືອງ, ຢາກໄດ້ດິນດອນຕອນຫຍ້າໃຜໄປສໍ້ໄປສຽດ ໄປຍາດໄປແຍ່ງເອົາໝົດ, ຢາກຂ້າໃຜຂ້າ, ຢາກທຸບໃຜທຸບ, ຢາກຕີໃຜຕີ, ຢາກເອົາລັດເອົາປຽບໃຜເຮັດໝົດ, ຢາກດ່າຢາກວ່າໃຜກະເຮັດ. ແຕ່ປາກົດວ່າບໍ່ມີຜູ້ໃດທີ່ຈະສາມາດເຮັດຫຍັງໃຫ້ລາວໄດ້ ເພາະລາວມີອິດທິພົນນີ້, ເງິນຄຳກຳແກ້ວມີ, ອຳນາດມີ. ເຖິງຈະຄ້າຂາຍອາວຸດສົງຄາມ, ຄ້າຂາຍຢາເສບຕິດ, ຄ້າຂາຍປະເວນີ, ໂກງບ້ານກິນເມືອງ, ຍາດແຍ່ງເອົາຊັບສົມບັດຂອງຜູ້ອື່ນ, ກໍຍັງລວຍຢູ່. ຢູ່ມາດົນເຕີບເນາະ, ຊາວບ້ານທີ່ຖືກລາວບຽດບຽນ, ຖືກລາວເຂັ່ນຂ້າຮາວີ, ລູກຂອງບາງຄົນກໍຖືກລາວຂ້າ, ພໍ່ແມ່ຂອງບາງຄົນກໍຖືກລາວຂ້າ, ດິນດອນຕອນຫຍ້າຖືກລາວສໍ້ລາວໂກງເອົາໄປ. ເຂົາກໍລຸກຮືຂຶ້ນມາບັດນີ້ ນຳຂ້າຄືນ. ຕຳຫຼວດສືບເບາະແສໄດ້ກໍຈະມາຈັບ. ທ້າວບຸນຄ້ຳນີ້ກໍເລີຍໜີ, ຫອບໄດ້ຊັບສົມບັດແລ້ວກໍໜີຫົວສຸກຫົວສົນ ຈາກຜົ້ງສາລີໄປຢູ່ອັດຕະປື. ພໍໄປຮອດອັດຕະປືແລ້ວ ລາວປ່ຽນຊື່ ປ່ຽນນາມສະກຸນ ປ່ຽນພຶດຕິກຳ ຈາກບຸນຄ້ຳມາໃສ່ຊື່ວ່າທ້າວຄຳດີ. ປ່ຽນຊື່ໃໝ່ ນາມສະກຸນໃໝ່ ເປັນທ້າວຄຳດີແລ້ວບັດນີ້. ທ້າວຄຳດີນີ້ເຂົ້າວັດຊຸມື້, ຟັງທຳຕະຫຼອດ, ຮັກສາສິນເລື້ອຍໆ, ໃຫ້ທານດີໆ. ຊາວບ້ານຊາວເມືອງຕ້ອງການຄວາມຊ່ວຍເຫຼືອເກື້ອກູນ, ລາວຊ່ວຍເຫຼືອໝົດ. ຖະໜົນຫົນທາງລາວເຮັດໃຫ້ເບິດ. ວັດວາອາຮາມຕ້ອງການຫຍັງ ລາວໄປຊ່ວຍເຫຼືອໝົດເລີຍ. ຊາວບ້ານຊາວເມືອງຜູ້ໃດທຸກຍາກປາກໝອງມາຂໍລາວໄດ້ເບິດເລີຍ. ເຮັດດີ, ໃຫ້ທານ, ຮັກສາສິນ, ຟັງທຳ, ຊ່ອຍວັດຊ່ອຍວາ, ຊ່ອຍເຫຼືອບ້ານເມືອງສັງຄົມ. ໂອ້ຍ ຜູ້ໃດກໍໄດ້ປະໂຫຍດຈາກລາວໝົດເລີຍ ທ້າວອັນນີ້, ທ້າວຄຳດີນີ້ນະ. ປາກົດວ່າຢູ່ມາມື້ໜຶ່ງ ທ້າວຄຳດີຖືກຂ້າຕາຍຢູ່ໜ້າເຮືອນຕົວເອງ. ຈັກຮອຍມີດແທງ, ຈັກຮອຍຂວານສັບ, ຈັກຮອຍຄ້ອນທຸບ, ເລືອດເຕັມຢູ່ໜ້າເຮືອນຫັ້ນ. ຊາວບ້ານຊາວເມືອງແຖວອັດຕະປືມາເຫັນເຂົ້າ ພາກັນສະຫຼຸບວ່າ ບາບບໍ່ມີ ບຸນບໍ່ມີດອກ. ເບິ່ງແມ້ພໍ່ຕູ້ຄຳດີນີ້ນະ, ລາວໃຫ້ທານດີ, ຮັກສາສິນດີ, ຟັງທຳດີ, ຊ່ວຍເຫຼືອວັດວາອາຮາມ, ຊ່ວຍເຫຼືອບ້ານເມືອງສັງຄົມດີເບິດ. ຂ້ອຍບໍ່ເຄີຍເຫັນລາວເຮັດຄວາມຊົ່ວຈັກເທື່ອເລີຍ. ເຫັນລາວມາເປັນ 20-30 ປີແລ້ວນີ້ ບໍ່ເຄີຍເຫັນລາວເຮັດຄວາມຊົ່ວເລີຍ ວ່າຊັ້ນ. ຊາວບ້ານແຖວອັດຕະປືລົງຄວາມເຫັນວ່າ ພໍ່ຕູ້ຄຳດີນີ້ດີຫຼາຍ. ເອົາ ເຮົາກັບໄປບາດນີ້ ໄປຖາມຄົນຜົ້ງສາລີເບິ່ງດູ ຕອນທີ່ລາວຊື່ວ່າບຸນຄ້ຳຫັ້ນນະ ລາວຂ້າຄົນເປັນຮ້ອຍເປັນພັນ, ລາວສໍ້ໂກງເອົາດິນດອນຕອນຫຍ້າຄົນອື່ນບໍ່ແມ່ນນ້ອຍ, ລາວດຸດ່າວ່າຮ້າຍຄົນອື່ນບໍ່ແມ່ນທຳມະດາ, ລາວຄ້າຂາຍຢາເສບຕິດ, ຄ້າຂາຍອາວຸດສົງຄາມ, ຄ້າຂາຍປະເວນີ, ເຮັດຄວາມຊົ່ວທຸກຢ່າງເລີຍ. ຫາກໄປຖາມຄົນຜົ້ງສາລີ ເຂົາຈະວ່າຈັ່ງໃດ? ຄົນຜົ້ງສາລີກໍຈະບອກວ່າ ມັນຄວນຕາຍແຕ່ດົນແລ້ວ ແມ່ນບໍ່? ຍ້ອນຫຍັງ? ຍ້ອນຄົນຜົ້ງສາລີເຫັນພຶດຕິກຳເກົ່າຂອງລາວ, ແຕ່ວ່າຄົນອັດຕະປືເຫັນແຕ່ພຶດຕິກຳໃໝ່, ບໍ່ໄດ້ເຫັນພຶດຕິກຳເກົ່າ, ກໍເລີຍເຂົ້າໃຈແບບນັ້ນ. ພວກເຮົາກໍເຊັ່ນດຽວກັນ, ພວກເຮົານີ້ນະ ມາເຫັນປັດຈຸບັນຂອງເຂົາດຽວນີ້, ປັດຈຸບັນນີ້ນະເນາະ, ຄົນທີ່ເຮັດບໍ່ດີຍັງໄດ້ສະເຫວີຍສຸກຢູ່. ເອົ້າ ກະຄວາມດີໃນອະດີດເຂົາເຮັດມາ ມັນສົ່ງຜົນຢູ່ ມັນກະໄດ້ຮັບຄວາມສຸກ. ແຕ່ມື້ໃດກໍຕາມ ຄວາມຊົ່ວທີ່ເຂົາເຮັດໃນປັດຈຸບັນ ມັນໄດ້ໂອກາດສົ່ງຜົນ ມັນກໍຈະເລ່ນງານໃຫ້ເຂົາທຸກແສນດົນນານຄືກັນ. ຕົງກັນຂ້າມບາດນີ້ ຕົງກັນຂ້າມ ຜູ້ລາງຄົນເຂົ້າວັດດີໆ ໃຫ້ທານດີໆ ຮັກສາສິນດີໆ ແຕ່ວ່າກໍບໍ່ລ່ຳບໍ່ລວຍອີ່ຫຍັງ. ອະກຸສົນເກົ່ານະ ເຂົາກໍເຄີຍເຮັດມາ, ເມື່ອອະກຸສົນເກົ່າມັນໄດ້ໂອກາດສົ່ງຜົນຢູ່, ເຖິງເຈົ້າຈະພະຍາຍາມເຮັດກຸສົນໃນປັດຈຸບັນ, ກຸສົນໃນປັດຈຸບັນມັນກໍຍັງບໍ່ຄັນໄດ້ໂອກາດສົ່ງຜົນ. ເມື່ອມັນບໍ່ຄັນໄດ້ໂອກາດສົ່ງຜົນ, ບາບເກົ່າມັນກໍເລີຍເລ່ນງານຢູ່, ກໍຍັງທຸກ, ຍັງຍາກ, ຍັງປາກໝອງ, ຍັງຕ້ອງພົບພໍ້ສິ່ງທີ່ບໍ່ໜ້າພໍໃຈອີກຫຼວງຫຼາຍ. ແຕ່ມື້ໃດກໍຕາມ ຄວາມດີໃນປັດຈຸບັນນີ້ໄດ້ໂອກາດສົ່ງຜົນ, ຕອນນັ້ນຄວາມສຸກ ຄວາມຈະເລີນກໍຈະມີແກ່ບຸກຄົນນັ້ນຄືກັນເນາະ. ສະນັ້ນພວກເຮົາບໍ່ຕ້ອງນ້ອຍເນື້ອຕ່ຳໃຈດອກ ທີ່ພວກເຮົາຍັງທຸກຍັງຍາກຢູ່ປັດຈຸບັນນີ້. ຂໍໃຫ້ພວກເຮົາພະຍາຍາມເຮັດຄວາມດີ. ເອົາແຫຼະ ມັນອາດຈະບໍ່ເຫັນຜົນໄວວານີ້ດອກ, ແຕ່ທຸກຄັ້ງທີ່ເຮົາເຮັດດີ ເຮົາມີຄວາມສຸກບໍ່? ມີຄວາມສຸກຫຼາຍ ເວລາເຮັດຄຸນງາມຄວາມດີນີ້ເນາະ. ໃຫ້ທານແບ່ງປັນ ໂອ້ຍ ມີຄວາມສຸກ. ຮັກສາສິນໄດ້ ນຶກເຖິງສິນຂອງຕົວເອງ ໂອ້ຍ ມີຄວາມສຸກ ບໍ່ເດືອດເນື້ອຮ້ອນໃຈ. ຈະເລີນພາວະນາ ພໍສະຕິ ສະມາທິ ປັນຍາເກີດຂຶ້ນຍາມໃດ ໂອ້ຍ ມັນມີແຕ່ຄວາມສຸກເດ້ ແລະ ຜົນຂອງມັນກໍຕ້ອງມີຄວາມສຸກແນ່ນອນໃນອະນາຄົດເນາະ. ອັນຊັ້ນເດີ ບໍ່ຕ້ອງນ້ອຍເນື້ອຕ່ຳໃຈດອກເນາະ. ເຮັດດີ ໜ້າທີ່ຂອງເຮົານີ້ເຮັດດີນະ. ຕອບໃຫ້ແບບນີ້ເດີ. ໝູນ້ອຍປາກຣິມ ຫຼືວ່າປາກຣິມ. ນ້ອມກາບນະມັດສະການເຈົ້າຂ້າພະອາຈານ, ນ້ອມອະນຸໂມທະນາສາທຸຄ່ະ. ເອື້ອຍຫຼຳ, ນ້ອມກາບນະມັດສະການພະອາຈານ, ສຽງແຈ້ງດີຂ້ານ້ອຍ, ສາທຸ. ເກສອນສະຫວັນ ສັງສິນໄຊ, ນະມັດສະການພະຄຸນເຈົ້າ, ຂໍນ້ອມຮັບຟັງເຈົ້າຂ້າ. ຈະເລີນພອນ, ອະນຸໂມທະນາບຸນດ້ວຍເນາະ. ວຽງຄອນ DPS. ຂ້ານ້ອຍຂໍກາບນະມັດສະການພະອາຈານ, ຕັ້ງແຕ່ຂ້ານ້ອຍໄດ້ຮູ້ຈັກເທດວັດປ່ານາຂາມ, ຂ້ານ້ອຍກໍໄດ້ເຂົ້າໃຈໃນທຳມະຊາດຂອງມະນຸດ, ທຳມະຊາດຂອງກິເລດ ແລະ ໄດ້ນ້ອມນຳມາປະຕິບັດໃຊ້ໃນຊີວິດປະຈຳວັນ ແລະ ຮູ້ສຶກວ່າຕົວເອງໃຊ້ຊີວິດງ່າຍຂຶ້ນຫຼາຍຂ້ານ້ອຍ. ບໍ່ຍຶດຕິດຄືເມື່ອກ່ອນ. ຂ້ານ້ອຍພະຍາຍາມເລີກເວັ້ນ, ຫຼີກເວັ້ນ, ບໍ່ຖືເຄື່ອງລາງຂອງຂັງ, ເອົາໄປຖິ້ມໝົດແລ້ວຂ້ານ້ອຍ. ໂອ້ ເອົາຂອງລາງຂອງຂັງໄປຖິ້ມໝົດແລ້ວ. ຟັງອາຈານແຊມເທດຫຼາຍເນາະ. ຖືເອົາຄຸນພະພຸດ, ພະທຳ, ພະສົງສູງສຸດແລ້ວຂ້ານ້ອຍ. ໂອ້ຍ ສາທຸນຳ, ອະນຸໂມທະນາບຸນນຳເດີ. ໃຫ້ຮັກສາມັນໄປດົນໆເດີ, ແລ້ວກໍຟັງທຳມະເລື້ອຍໆໄປ. ວິລະພອນ ຫ້ວນຈັນ. ນ້ອມກາບນະມັດສະການອາຈານ, ລູກສິດທາງທ່າແຂກ, ອະນຸໂມທະນາບຸນ, ຂໍໃຫ້ມີຄວາມສຸກເດີ. ມອງອາລີຊາງ, ລີອາຊາງ, ສາທຸ, ນ້ອມບູຊາພະອາຈານ, ຂໍອະນຸໂມທະນາບຸນນຳເດີຂ້ານ້ອຍ, ສາທຸ, ຈະເລີນພອນ, ອະນຸໂມທະນາບຸນນຳເຊັ່ນກັນ, ຂໍໃຫ້ມີຄວາມສຸກເດີ. ລູກແກ້ວ ໄຊຍະກູນ, ນ້ອມກາບນະມັດສະການພະອາຈານແຊມເຈົ້າຂ້າ, ຈະເລີນພອນ, ອະນຸໂມທະນາບຸນດ້ວຍ. ສຸກິຕາ ແກ້ວບຸດສີ, ຍາດຕິທຳທາງເມືອງເກົ່າຈຳປາສັກເນາະ, ແມ່ສຸກິຕາ, ອະນຸໂມທະນາບຸນເດີ. ແມ່ນ້ອຍອິນທະຈັກ, ເອີ້ນແຕ່ເພິ່ນວ່ານ້ອຍບິວຕີ້, ຍາດຕິທຳເມືອງທ່າແຂກ. ການມີສັດລ້ຽງໃນວັດ ເຊັ່ນ ໝາ, ແມວ, ນົກຍູງ, ເຕົ່າ ເປັນຕົ້ນ ທີ່ດູແລໂດຍພະສົງ ທີ່ມີເຈດຕະນາດ້ວຍຄວາມເມດຕາ ເຖິງມອງວ່າເປັນສິ່ງທີ່ໄມ່ຄວນຄັບ ເພາະໃນພົບຊາດທີ່ຜ່ານມາ ສັດຕົວນັ້ນອາດເຄີຍກ່ຽວຂ້ອງເປັນຄອບຄົວດຽວກັນ ຫຼື ອາດເຄີຍຊ່ວຍເຫຼືອເຮົາມາແລ້ວ ດັ່ງທີ່ປາກົດຂໍ້ຄວາມໃນພະໄຕປິດົກ. ກາບຂອບພະຄຸນໃນຄວາມເມດຕາຄັບ. ໝາຍເຖິງອະໄລນໍ? ເໝືອນຈະເປັນການບອກເລົ່ານະ, ໄມ່ໃຊ່ຄຳຖາມເນາະ, ຂໍຜ່ານເລີຍກໍແລ້ວກັນນະ. ລາຕີ ບຸນປະສົງ, ຟັງຈາກວີລະບູລີເດີຂ້ານ້ອຍ, ນ້ອມກາບພະອາຈານ, ສາທຸ. ແມ່ບຸນມີ, ຟັງຈາກເຊໂນ, ເມືອງໂຂງ, ເຊໂດນ, ສາທຸ. ມາຕໍ່ຄຳຖາມໃໝ່ເນາະ. ບົວທອງ ສຸວັນນະກຸມມານ, ສາທຸ. ຂໍອະນຸໂມທະນາບຸນນຳເດີອາຈານ ທີ່ສະແດງທຳອັນຖືກຕ້ອງໃຫ້ຊາວໂລກໄດ້ເຂົ້າໃຈ. ຖາມແດ່ ຄຳວ່າຂັນຫ້າໃນພະໄຕປິດົກມີຈິດຢູ່ບໍ່ຂ້ານ້ອຍ? ຂັນຫ້າໃນພະໄຕປິດົກມີຈິດຢູ່ບໍ່? ຂັນຫ້າມີຫຍັງແດ່? ຂັນຫ້າແມ່ບົວທອງ ສຸວັນກຸມານ. ຂັນຫ້າ ຂັນແປວ່າຫຍັງ? ຂັນແປວ່າກອງ ກຸ່ມກ້ອນ ໝູ່ ເອີ້ນວ່າຂັນເນາະ. ໝູ່ຂອງຮູບເອີ້ນວ່າຮູບຂັນ, ໝູ່ຂອງເວທະນາເອີ້ນວ່າເວທະນາຂັນ, ໝູ່ຂອງສັນຍາເອີ້ນວ່າສັນຍາຂັນ, ໝູ່ຂອງສັງຂານເອີ້ນວ່າສັງຂານະຂັນ, ໝູ່ຂອງວິນຍານເອີ້ນວ່າວິນຍານະຂັນເນາະ. ສະນັ້ນນີ້ນະ ເພິ່ນຄືບໍ່ເວົ້າເລື່ອງຈິດອາຈານ? ເພິ່ນເວົ້າໄວ້ແລ້ວ ຈິດ ມະໂນ ວິນຍານ ໂດຍສະພາວະແລ້ວອັນດຽວກັນ. ເວົ້າຈິດແລ້ວກໍບໍ່ຈຳເປັນຕ້ອງເວົ້າມະໂນ, ບໍ່ຈຳເປັນຕ້ອງເວົ້າວິນຍານ. ເວົ້າມະໂນແລ້ວກໍບໍ່ຈຳເປັນຕ້ອງເວົ້າຈິດ, ບໍ່ຈຳເປັນຕ້ອງເວົ້າວິນຍານ. ເວົ້າວິນຍານແລ້ວກໍບໍ່ຈຳເປັນຕ້ອງເວົ້າຈິດ, ບໍ່ຈຳເປັນຕ້ອງເວົ້າມະໂນນະ. ເພາະສະນັ້ນ ຈິດ ມະໂນ ວິນຍານອັນດຽວກັນ. ຈິດກໍຄືວິນຍານນະຂັນນັ້ນເອງ. ວິນຍານທີ່ອາໄສຕາເຫັນຮູບ ເອີ້ນວິນຍານນັ້ນວ່າຈັກຂຸວິນຍານ, ກໍຄືຈິດທີ່ເປັນໄປທາງຕາ. ຈິດໃດກໍຕາມມາອາໄສຫູຟັງສຽງ ເອີ້ນຈິດດວງນັ້ນວ່າໂສຕະວິນຍານ, ຄືວິນຍານທີ່ອາໄສຫູ ຫຼື ຈິດທີ່ອາໄສຫູຟັງສຽງ ແບບນີ້ເປັນຕົ້ນເນາະ. ວິນຍານນະຂັນນັ້ນແຫຼະເປັນຊື່ຂອງຈິດ, ເປັນຊື່ຂອງຈິດນະ. ແຕ່ບາງບ່ອນ ຈິດໝາຍລວມເອົາທັງເວທະນາ, ສັນຍາ, ສັງຂານ ແລະ ວິນຍານແລ້ວກໍມີເນາະ. ສະນັ້ນເນາະ ຫາກວ່າເວົ້າເປັນຂັນ, ຈິດໄດ້ແກ່ວິນຍານນະຂັນເດີ. ດຳດວນ ສຸຂະພູວົງ ສາທຸ. ຂ້ານ້ອຍຟັງທຳພະອາຈານຢູ່ເດີ ຈະເລີນພອນ. ກຸ້ງ ກາບນະມັດສະການພະອາຈານ ທາງປາກຊັນຊັດເຈນດີ ສາທຸ ອະນຸໂມທະນາບຸນນຳ. ໜູ ໜູຫຼືໝູ? ໜູບໍ? ໝູວະ? ໝູຄຳບານເຮຮາບໍ? ອາດຕະມາອ່ານຜິດຂໍອະໄພເດີ. ກາບນະມັດສະການພະອາຈານ, ຂ້ານ້ອຍຝັນເຫັນຮູບປັ້ນກຳລັງທຳຄວາມສະອາດວັດ ແລະ ຂ້ານ້ອຍສາທຸຂຶ້ນສາມຄັ້ງວ່າ ສາທຸ ສາທຸ ແລະ ຮູບປັ້ນນັ້ນກໍສາທຸຂຶ້ນມາສາມຄັ້ງຄືກັນ. ໂອ້ ອັນນີ້ເປັນຄຳບອກເລົ່າ ບໍ່ແມ່ນຄຳຖາມ. ອ້າວ ຝັນດີໄປເນາະ. ສຸຈີຄົນໄທ ນ້ອມກາບນະມັດສະການພະອາຈານ ຟັງຈາກປະເທດໄທເຈົ້າຂ້າ ສາທຸດ້ວຍ. ສຸຊາດາ ພອນປະເສີດ ໂຍມແມ່ສຸຊາດາ ນ້ອມກາບນະມັດສະການພະອາຈານ ສາທຸ ສາທຸ ບຸນນຳເດີຂ້ານ້ອຍ ສາທຸ. ຍາດຕິທຳທຸກຄົນເລີຍເນາະ ທີ່ອາດຕະມາໄດ້ອ່ານຊື່ ຫຼື ບໍ່ໄດ້ອ່ານກໍຕາມເນາະ ຂໍອະໄພນຳ. ກັນຍາ ປັນຍານຸວົງ ສາທຸ ສາທຸ ນ້ອມກາບພະອາຈານແຊມ ສາທຸເດີ. ສາມະເນນບຸນໃຫຍ່ ແມ່ນ້ອງໜູພິນ ສາທຸ. ແມ່ອອກນ້ອຍໄຊຍະລາດ ໂດຍ ສາທຸ ຕຽມພ້ອມຮັບບຸນນຳພະອາຈານແລ້ວເດີ. ສາທຸ ອະນຸໂມທະນາບຸນນຳ. ດາວັນ ພິມ ສີປະສົມ ໂດຍ ຂ້ານ້ອຍນະມັດສະການພະອາຈານ ສາທຸ. ດາຈຳປາສັກ ກາບພະອາຈານ ຂ້ານ້ອຍເສຍໃຈຢູ່ທີ່ບໍ່ໄດ້ໄປກາບພະອາຈານ. ມື້ອື່ນພະອາຈານຢູ່ວັດບໍ່? ໂອ້ຍ ມື້ອື່ນບໍ່ໄດ້ຢູ່ ມື້ອື່ນໄປກິດນິມົນຢູ່ໃນເມືອງເນາະ ມີຟັງທຳ ສົນທະນາທຳ ແລ້ວກະໄດ້ພັກໃນເມືອງເພື່ອສອນຕໍ່ວັນເສົາອາທິດ. ສີສະໝຸດ ແກ້ວອະລຸນໄຊ ສາທຸ ຂ້ານ້ອຍກາບນະມັດສະການພະອາຈານ ສາທຸ ສາທຸ. ແມ່ຂັນທະບູນ ເຫມສຸວັນ ສາທຸ ຂ້ານ້ອຍຕິດຕາມຕະຫຼອດເດີ ທີ່ສະຫວັນນະເຂດ ສາທຸເດີ. ດວງຕາ ນ້ອມກາບສາທຸພະອາຈານ ສາທຸ. ຟ້າຮູ້ດິນຮູ້ ກາບນະມັດສະການພະຄຸນເຈົ້າ ນ້ອມຈິດນ້ອມໃຈອະນຸໂມທະນາຂ້າໃນທຳຂ້າ ສາທຸເດີ. ພະມະຫາກຳຈັດ ໂອພາໂສ ສາທຸ ສາທຸຄັບ ກາບນະມັດສະການຄັບ ພະອາຈານມະຫາກຳຈັດຄັບ. ພົງພອນ ວົງໄຊ ກາບນະມັດສະການພະອາຈານ. ໂອ້ຍ ບໍ່ເຫັນແມ່ພົງພອນດົນແລ້ວດຽວນີ້ ມື້ວັນເສົາໄປເດີ ບໍ່ເຫັນດົນແລ້ວເດີ. ອ່ານວ່າຈັ່ງໃດນີ້ນະ? ດອກໄມ້ຫວາ? ເມືອງຄຳສີຊິຫວາ? ໂອ້ ອ່ານບໍ່ຄ່ອຍອອກເນາະ. ນ້ອມກາບນະມັດສະການພະອາຈານ ສາທຸ ປາກເຊ ສາທຸເດີ. ບຸນທາ ປຶ້ມໃຈ ນ້ອມກາບນະມັດສະການພະອາຈານ ໂຍມແມ່ ທຳມະພະອາຈານຢູ່ປະເທດໄທ ເມືອງສີສະເກດ ຊັດເຈນມາກ. ຈະເລີນພອນ ອະນຸໂມທະນາສາທຸດ້ວຍ. ອ້າວ ໄມ່ມີຄຳຖາມເລີຍນະນີ້ນະ. ອ້າວ ມາເບິ່ງຄຳຖາມຕໍ່ເນາະ. ນະມັດສະການພະອາຈານ, ຂ້ານ້ອຍກຳລັງຟັງອາຈານຢູ່ເດີ. ຂ້ານ້ອຍຂໍອະນຸຍາດຖາມພະອາຈານແດ່, ເຮືອນຂ້ານ້ອຍຢູ່ໃກ້ວັດ ແລ້ວ ສາທຸ ຄູບາສາມະເນນ ເພິ່ນມັກຫາໃຫ້ແມ່ອອກຂັບລົດໄປສົ່ງກິນກາເຟນົມເຢັນຢູ່ຮ້ານ. ແມ່ອອກຈະໄດ້ບາບບໍ່? ຂ້ານ້ອຍຢູ່ແຂວງອຸດົມໄຊເດີອາຈານ. ເພິ່ນບອກວ່າເຮືອນເພິ່ນຢູ່ໃກ້ວັດ, ຄູບາອາຈານເຈົ້າຫົວຈົວເນນກະມັກຊວນໃຫ້ໄປ ພາໄປກິນຊານົມເຢັນ ກິນກາເຟນົມເຢັນຢູ່ຮ້ານ. ແມ່ອອກຈະໄດ້ບາບບໍ່ ເພິ່ນວ່າ ຢູ່ແຂວງອຸດົມໄຊ. ບາບບຸນຢູ່ທີ່ເຈດຕະນາ. ອາດຕະມາເວົ້າເລື້ອຍໆວ່າ ບາບບຸນຢູ່ທີ່ເຈດຕະນາ ເໝືອນກັບພະພຸດທະເຈົ້າຕັດໄວ້ນັ້ນແຫຼະ. ເຈຕະນາຫັງ ພິກຂະເວ ກຳມັງ ວະທາມິ ເຈຕະຍິຕວາ ກຳມັງ ກະໂຣຕິ ກາເຍນະ ວາຈາຍະ ມະນະສາ. ພິກຂຸທັງຫຼາຍ, ເຮົາກ່າວເຈດຕະນາວ່າເປັນກຳ, ເພາະບຸກຄົນຈົງໃຈແລ້ວຈຶ່ງເຮັດກຳດ້ວຍກາຍ ວາຈາ ໃຈ. ແມ່ອອກພາເພິ່ນໄປຫັ້ນນະ, ກະເບິ່ງທີ່ເຈດຕະນາຂອງແມ່ອອກ. ຖ້າແມ່ອອກເຈດຕະນາດີ ຢາກໃຫ້ຍານພາຫະນະເປັນທານ, ແມ່ອອກກໍໄດ້ບຸນເນາະ. ແຕ່ຖ້າຫາກຮູ້ຢູ່ວ່າ ເພິ່ນໄປຊື້ເຄື່ອງຊື້ຂອງ ໄປກິນຊານົມເຢັນຕອນແລງ ມັນຜິດສິນເພິ່ນ, ເຮົາກໍຍັງສະໜັບສະໜູນຢູ່. ອັນນີ້ກໍຈະມີໂທດຢູ່ເດ້ ຈະມີໂທດຢູ່ເນາະ ຈະມີໂທດ. ຫາກເປັນໄປໄດ້ກະຫາອຸບາຍອື່ນເນາະ ຫາອຸບາຍອື່ນໃຫ້ເພິ່ນ ໃຫ້ເພິ່ນສັນແນວທີ່ຈະບໍ່ຜິດສິນ. ອາດຈະເປັນກາເຟໝາກນາວນ້ຳເຜິ້ງກໍໄດ້ ຫຼືວ່າຊາໝາກນາວນ້ຳເຜິ້ງກໍໄດ້. ບາງເທື່ອເພິ່ນອາດຈະບໍ່ຮູ້ ກິນຊານົມຕອນແລງກໍເປັນອາບັດປາຈິດຕີໄປໄດ້ ເປັນອາບັດປາຈິດຕີໄດ້. ແຕ່ຖາມວ່າຂັບລົດໃຫ້ຄົນນັ້ນເປັນບາບບໍ່? ມັນກໍບໍ່ເປັນບາບແຫຼະ ເຈດຕະນາດີ ເຈດຕະນາດີຢູ່. ບາງທີເຈດຕະນາດີຂອງເຮົານີ້ນະ ອາດເປັນການສະໜັບສະໜູນໃຫ້ເພິ່ນເຮັດບໍ່ຖືກກໍໄດ້. ຄັນຊັ້ນຍາດໂຍມຈຶ່ງຈຳເປັນຕ້ອງສຶກສາທຳມະວິໄນນຳ ຈຳເປັນຕ້ອງໄດ້ຮຽນຮູ້ທຳມະວິໄນນຳເດີ. ໂຕພອດ ໄຊຍະເພັດ ນ້ອມອະນຸໂມທະນາບຸນນຳພະອາຈານຫຼາຍໆເດີ ທີ່ແບ່ງປັນໃຫ້ທຳມະຄຳສອນທຸກວັນ ວັນລະຫຼາຍເວລາ. ຈະເລີນພອນ ແບ່ງບຸນໃຫ້ໂຕພອດເດີ ແບ່ງບຸນໃຫ້ເດີ. ມຸມພິມມາສອນ ນ້ອມກາບນະມັດສະການພະອາຈານ ສາທຸ ສາທຸ. ນຸ້ຍສັນ ນີ້ແຫຼະ ອາດຕະມາອ່ານຜິດ ຂໍອະໄພນະ. ກາບສາທຸເຈົ້າຂ້າ ຈະເລີນພອນດ້ວຍເນາະ. ມູນສະນີ ກາບນະມັດສະການພະອາຈານ ຟັງຈາກຝຣັ່ງເສດ. ອໍ ສາທຸ ສາທຸ ອະນຸໂມທະນາບຸນນຳ. ຂໍໂອກາດຖາມຄຳຖາມພະອາຈານ, ໝູ່ເຮົາຕອນຍັງນ້ອຍມັກຫາຢູ່ຫາກິນ, ຍິງນົກ, ຫາປາ, ເຂົ້າປ່າ, ລ່າສັດ, ແຕ່ລາວແມ່ນຮັກເພື່ອນ ຂໍອະໄພ ແຕ່ລາວແມ່ນຮັກເຮັດເນາະ ເບິ່ງຊ່ວງນີ້ ເຮັດເພື່ອມາລ້ຽງຄອບຄົວ ແບ່ງເບົາພາລະພໍ່ແມ່ ແບບນີ້ລາວຊິບາບບໍ່? ຊິມີກຳມີໂທດບໍ່ຂ້ານ້ອຍ? ຊີ້ແຈງແດ່ເຖີດ. ຄວາມຈິງແລ້ວມື້ວານນີ້ອາຈານໄດ້ຕອບຄຳຖາມໂຕນີ້ໄປຢູ່ເດ້ເນາະ ຂ້າສັດໄປວັດຫັ້ນນະ. ບາງຄົນກະຢາກເຮັດບຸນ ກະໄປຈັບໄດ້ໄກ່ນ້ອຍ ໄກ່ຜູ້ໂອກກະຕາມແຫຼະ ຢູ່ລົກກະມາຂ້າ ຂ້າແລ້ວກະຕົ້ມໄປວັດ. ຖາມວ່າການຂ້າສັດເປັນບຸນບໍ່? ແນ່ນອນ ການຂ້າສັດເປັນບາບ. ແຕ່ຕອນທີ່ນຳໄປຖວາຍຄູບາອາຈານເປັນບຸນຫຼືເປັນບາບລະ? ຕອນນັ້ນເປັນບຸນ. ແມ້ແຕ່ລ້ຽງພໍ່ລ້ຽງແມ່ ໃຫ້ພໍ່ໃຫ້ແມ່ໄດ້ກິນ ກໍຊື່ວ່າເປັນບຸນເນາະ. ເພາະສະນັ້ນ ຕອນທີ່ລາວໄປຍິງນົກ ຕອນທີ່ລາວໄປຂ້າສັດ ຕອນນັ້ນເປັນບາບ ເພາະການພາກຊີວິດຂອງສັດອື່ນເປັນບາບ. ແຕ່ຕອນທີ່ລາວເອົາມາລ້ຽງຄອບລ້ຽງຄົວລາວ ຕອນນັ້ນມັນເປັນບຸນ. ໃຫ້ແຍກເປັນສອງປະເດັນເນາະ ຕອນຂ້າເປັນບາບ ຕອນເອົາມາລ້ຽງພໍ່ລ້ຽງແມ່ເປັນບຸນນະ. ແຕ່ວ່າບຸນນັ້ນກໍເປັນບຸນທີ່ບໍ່ບໍລິສຸດ. ຍ້ອນຫຍັງ? ຍ້ອນມີການຂ້າມາ. ຫາກເປັນໄປໄດ້ກໍຫາອຸບາຍທີ່ຈະບໍ່ໄດ້ຂ້າ. ແຕ່ມັນເມື່ອເຮົາຈຳເປັນຕ້ອງຂ້ານີ້ນະ ກໍຕ້ອງຍອມຮັບຄວາມຈິງວ່າການຂ້າເປັນເຫດໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ. ເກີດມາຊາດໃດໆ ອາຍຸເຮົາຈະສັ້ນ. ອັນນີ້ເປັນໂທດຂອງການຂ້ານັ້ນ. ແຕ່ການດູແລພໍ່ແມ່ ລ້ຽງດູພໍ່ແມ່ ພະພຸດທະເຈົ້າກໍເວົ້າໄວ້ເນາະ ມາຕາປິຕຸອຸປັດຖານັງ ເອຕະມັງຄະລະມຸດຕະມັງ. ການບຳລຸງລ້ຽງມານດາບິດາເປັນສິລິມົງຄົນອັນສູງສຸດ. ທ້າວບຸນຕາ ແສນທະວີສຸກ ນ້ອມກາບນະມັດສະການພະອາຈານ ສາທຸ. ຫອມດວງຄຳພອນ ໂອ້ ຍາດຕິທຳບ້ານທ່າໂພນສັນເນາະ ອະນຸໂມທະນາບຸນນຳເດີ. ຈັນທາ ວັນດາລາຈັກ ນ້ອມກາບ ສາທຸ ຈະເລີນພອນ. ປະລິນຍາເຂົ້າກົ້ນບາດ ອາຈານ ຍາຄູເພິ່ນສູບຢາມ້າ ກິນເບຍ ຜິດອາບັດບໍ່ຂະນ້ອຍ? ຍາຄູເພິ່ນສູບຢາມ້າ ກິນເບຍ ຜິດອາບັດບໍ່? ກະເບິ່ງຫັ້ນແຫຼະເນາະ ຢາມ້າກັບເບຍ ເບຍນີ້ໂດຍຕົງເລີຍ ພະສຳມາສຳພຸດທະເຈົ້າຕັດອາບັດໄວ້ໃນປາຈິດຕີກັນສຸລາປານະວັກ ສຸລາເມລະຍະປາເນປາຈິດຕິຍັງ ເປັນອາບັດປາຈິດຕີໃນເພາະການດື່ມສຸລາ. ພວກເຫຼົ້າ ພວກເບຍ ນ້ຳໝາກດອງຕ່າງໆນີ້ເອີ້ນວ່າສຸລາເດີ ຈັດຂໍ້ສຸລານີ້ ກິນເຂົ້າໄປທຸກຄຳກືນເປັນອາບັດປາຈິດຕີເທົ່ານັ້ນເນາະ. ສ່ວນສູບຢາມ້າບາດນີ້ ຢາມ້ານີ້ນະ ມັນບໍ່ໄດ້ມີໂດຍຕົງໃນພະວິໄນປິດົກ, ແຕ່ພະຜູ້ມີພະພາກເຈົ້າຕັດໄວ້ແບບນີ້ວ່າ ພິກຂຸທັງຫຼາຍ, ສິ່ງໃດກໍຕາມທີ່ເຮົາບໍ່ໄດ້ຫ້າມວ່າບໍ່ຄວນ, ແຕ່ຫາກມັນເຂົ້າກັບສິ່ງທີ່ບໍ່ຄວນ, ຂັດກັບສິ່ງທີ່ຄວນ, ສິ່ງນັ້ນບໍ່ຄວນແກ່ພິກຂຸທັງຫຼາຍ. ສະນັ້ນ ເຖິງແມ່ນວ່າໃນພະໄຕປິດົກບໍ່ມີເລື່ອງຢາມ້າກໍຈິງ, ແຕ່ວ່າສິ່ງທີ່ເອີ້ນວ່າຢາມ້ານີ້ ມັນຄວນບໍ່ລະ? ມັນເໝາະບໍ່? ມັນສົມບໍ່ລະ? ມັນບໍ່ຄວນ ບໍ່ເໝາະ ບໍ່ສົມ. ສະນັ້ນ ມັນບໍ່ສາມາດທີ່ຈະເປັນອາບັດປາຈິດຕີເພາະການດື່ມນ້ຳເມົາໄດ້, ເພາະນ້ຳເມົາເວົ້າເລື່ອງນ້ຳ. ຢາມ້າຈຶ່ງປັບອາບັດທຸກກົດໄດ້, ເປັນອາບັດທຸກກົດເນາະ. ແຕ່ວ່າໃນທາງກົດໝາຍບ້ານເມືອງນີ້ບໍ່ແມ່ນໃດ໋, ເຂົາຈັບໄດ້ ຈັບກຸມຄຸມຂັງໄດ້ ກະຕ້ອງເວົ້າໂທດໄປຕາມການຈັບກຸມຄຸມຂັງຂອງເຂົາເຈົ້າເນາະ. ເພາະສະນັ້ນ ຫາກເຈົ້າໄປສູບຢາບ້າ ເຂົາຈັບໄດ້ ປັບໃໝເຈົ້າ. ຫາກເຈົ້າບໍ່ຍອມເສຍຄ່າປັບໃໝ ລາຄາມັນໄດ້ຕັ້ງແຕ່ 5 ມາສົກຂຶ້ນໄປ. ອັນນີ້ມັນຈະເປັນອາບັດປາລາຊິກອີ່ຫຍັງໄດ້ໃນຖານະນັ້ນເນາະ. ແຕ່ວ່າແຄ່ຕອນສູບນັ້ນປັບອາບັດທຸກກົດໄດ້. ສ່ວນດື່ມສຸລາ ກິນເບຍກະປັບອາບັດປາຈິດຕີໄປເນາະ. ຄຳບົງ ຄຸມະນີ ສາທຸ ກາບນະມັດສະການຂ້ານ້ອຍ ແມ່ຂາວຄຳບົງ ຄຸນເນາະ ຂໍອະໄພ ຄຸນມະນີ ຂຽນຜິດບໍ່ ຄຸນມະນີນີ້ ຟັງຈາກປະເທດສະວີເດັນເດີຂ້ານ້ອຍ ສຽງດັງຟັງຊັດຂ້ານ້ອຍ ຈະເລີນພອນ ອະນຸໂມທະນາ. ຄຳຕຸນບະ ຄຳຕຸນ ບຸນສະນົງວະ ຂໍຖາມແດ່ອາຈານ ຖ້າເຄີຍທຳຜິດສິນຂໍ້ 3 ແລ້ວກັບໃຈມາບຳເພັນພາວະນາກະຊິພໍລົດລະຢູ່ບໍ່? ທຸກຄົນເຄີຍຜ່ານມາເໝິດເນາະ, ແມ້ແຕ່ຄູບາອາຈານທີ່ອອກບວດຄືກັນ. ຕອນທີ່ຍັງບໍ່ໄດ້ບວດ ບໍ່ທັນໄດ້ເຂົ້າໃຈສິນເຂົ້າໃຈທຳ ມັນກະເຮັດຜິດສິນຫຼາຍຢ່າງ. ຕັ້ງແຕ່ຂໍ້ 1 ຂໍ້ 2 ຂໍ້ 3 ຂໍ້ 4 ຂໍ້ 5 ມັນມີມາເໝິດແຫຼະ ມັນຜິດເໝິດ. ແຕ່ເວລາເມື່ອເຮົາກັບໂຕກັບໃຈແລ້ວ ພະຍາຍາມປະພຶດຕົນເປັນຄົນດີແລ້ວ ບໍ່ເຮັດແນວນັ້ນອີກ ຖາມວ່າບາບໂຕນັ້ນມັນຫຼຸດບໍ່? ບາບໂຕນັ້ນມັນບໍ່ຫຼຸດ ແຕ່ບຸນມັນເພີ່ມ. ບາບມັນຍັງສ່ຳເກົ່າເດ້ ບາບຜິດສິນຂໍ້ກາເມນັ້ນນະ. ມັນໄດ້ໂອກາດມັນກະນຳໄປນະລົກ ສົ່ງຜົນໃນພົບຊາດກັນດານທີ່ເຮົາເກີດມາເປັນມະນຸດຕໍ່ໆໄປ ມັນກະເປັນເຫດເປັນປັດໄຈໃຫ້ເຮົານີ້ມີສັດຕູຫຼາຍນະ. ແຕ່ວ່າເມື່ອເຮົາລົດລະເລີກໄປແລ້ວ ເຮົາມາເຮັດແຕ່ຄຸນງາມຄວາມດີ ຄຸນງາມຄວາມດີຂອງເຮົາມັນຫຼາຍຂຶ້ນ ຫຼາຍຂຶ້ນ ຫຼາຍຂຶ້ນ. ຄັນຄຸນງາມຄວາມດີໄດ້ໂອກາດສົ່ງຜົນ ມັນກະພາໄປສູ່ສຸຄະຕິ ໄປສູ່ສະຫວັນ. ເຮົາໄດ້ເຮັດບຸນເພີ່ມຢູ່ໃນມະນຸດສະໂລກ ຢູ່ໃນສະຫວັນ ໄດ້ຟັງທຳເພີ່ມ ອາດຈະບັນລຸມັກຜົນນິບພານກໍໄດ້ ຫຼືໄດ້ເຮັດກຸສົນອັນໃໝ່ຍິ່ງໆຂຶ້ນໄປ ກຸສົນກໍໄດ້ໂອກາດສົ່ງຜົນເລື້ອຍໆ ເລື້ອຍໆ ເລື້ອຍໆ. ບາບມັນກະເຖິງຈະຍັງມີຢູ່ ແຕ່ມັນບໍ່ໄດ້ໂອກາດສົ່ງຜົນເນາະ ມັນກະຍັງບໍ່ຕ້ອງຮັບທຸກແບບນັ້ນ. ສະນັ້ນ ທຸກຄົນເຄີຍເຮັດຜິດມາໝົດ ເຄີຍເຮັດບໍ່ດີມາໝົດ. ຂໍພຽງແຕ່ວ່າເຮົາຢ່າໄປຈົມຢູ່ກັບເລື່ອງເກົ່າເນາະ ບໍ່ຕ້ອງໄປສົນມັນແລ້ວ ບໍ່ແກ້ໄຂ ແກ້ໄຂມັນບໍ່ໄດ້ແລ້ວ. ມາແກ້ໄຂປັດຈຸບັນບັດນີ້ ເຮັດປັດຈຸບັນໃຫ້ດີໆ ໃຫ້ພະຍາຍາມຕັ້ງໝັ້ນໃນສິນ ຮັກສາສິນໃຫ້ດີ ແບ່ງປັນໃຫ້ທານ ນັ່ງສະມາທິ ຈະເລີນພາວະນາເປັນບາງຄັ້ງບາງເວລາທີ່ສົມຄວນ ໝັ່ນຟັງທຳ. ກຸສົນພວກນີ້ເພີ່ມຂຶ້ນ ມັນກະເຮັດໃຫ້ເຮົາໄປປະສົບສຸກ. ເຖິງແມ່ນບາບເຮົາເຄີຍເຮັດມາໃນອະດີດຫັ້ນນະ ມັນຍັງມີຢູ່ກໍຈິງ ແຕ່ມັນບໍ່ໄດ້ໂອກາດ ມັນກໍບໍ່ຄັນໄດ້ສົ່ງຜົນ. ເຖິງມັນຈະສົ່ງຜົນ ມັນກໍສົ່ງຜົນເທື່ອລະໜ້ອຍ ເທື່ອລະໜ້ອຍ ໃຫ້ເຮົາທຸກເທື່ອລະໜ້ອຍຫັ້ນນະ ບໍ່ທຸກຫຼາຍໆ ເພາະເຮົາມີບຸນເດ້ເນາະ. ຈັ່ງຊັ້ນເນາະ ກະເຮັດບຸນເພີ່ມເດີ ບໍ່ຕ້ອງໄປຄິດເຖິງມັນຫຼາຍ ຄວາມບໍ່ດີຫັ້ນ ເຮົາກະເຮັດບຸນເພີ່ມ. ສາທຸພະອາຈານ ຂ້ານ້ອຍຂໍໂອກາດຖາມອີກ ອີກຄົນອົກຫັກ ແລະ ທຸກໃຈແຮງ ຊິເຮັດແນວໃດຈຶ່ງຊິເຊົາທຸກໃຈ? ມີຄົນໃຫ້ຖາມເດີ ຂ້ານ້ອຍ ຊ່ວຍອະນຸເຄາະໃຫ້ຂ້ານ້ອຍແຈ່ມແຈ້ງເດີ. ໂອ້ ອົກຫັກວ່າຊັ້ນເດ ທຸກໃຈແຮງ ຊິເຮັດແນວໃດ? ຟັງທຳ ຟັງທຳ ພິຈາລະນາທຳ ປະຕິບັດທຳ ຈັ່ງຊິເຊົາທຸກ. ຖ້າຫາກວ່າບໍ່ມີການຟັງທຳ ບໍ່ມີການພິຈາລະນາທຳ ບໍ່ມີການປະພຶດຕາມທຳ ບໍ່ເຊົາດອກ. ເຖິງເຈົ້າຈະໄປເຂົ້າຜັບເຂົ້າບາ ໄປເຮັດອີ່ຫຍັງປະຊົດປະຊັນ ດີແດ່ບໍ່ດີແດ່ກໍຕາມ ມັນບໍ່ໄດ້ເກີດປະໂຫຍດຫຍັງ. ແມ່ອາດຕະມາມັກເວົ້າແບບນີ້ວ່າ ເອົາຂີ້ໝາຖົມຂີ້ແມວ ເພິ່ນວ່າ. ອົກຫັກໄປກິນເຫຼົ້າໃສ່ ມັນກໍເຊົາທຸກໜ້ອຍໜຶ່ງ ດຽວຄິດຮອດອີກ ໄຫ້ ໄຫ້ໃຫ້ໝູ່ເບິ່ງ ແບບນີ້ແຫຼະ ມັນກໍບໍ່ໄດ້ມີອີ່ຫຍັງດີ. ບາງເທື່ອກໍທຸບຕີຕົນເອງ ທຳຮ້າຍຕົນເອງ ບາງຄົນຂ້າຕົວຕາຍກໍຍັງມີ ເຊິ່ງມັນບໍ່ມີປະໂຫຍດອີ່ຫຍັງເລີຍ. ໄປໃສລະຂ້າຕົວຕາຍ? ໄປນະລົກ ໄປນະລົກນັ້ນແຫຼະ. ເອົາ ຖ້າຫາກວ່າ ບັດນີ້ ຖ້າຫາກວ່າຟັງທຳ ຟັງທຳແລ້ວກໍເຂົ້າໃຈຊີວິດ. ບໍ່ມີນາຄົນທີ່ຈະບໍ່ເຄີຍພັດພາກຈາກຂອງຮັກ, ບໍ່ມີນາຄົນທີ່ບໍ່ເຄີຍຜິດຫວັງ. ເມື່ອຄວາມຜິດຫວັງມັນມີຢູ່ຄູ່ໂລກ, ມັນເປັນໂລກກະທຳຢ່າງໜຶ່ງ. ບໍ່ແມ່ນແຕ່ເຮົາດອກທີ່ຜິດຫວັງນີ້ນະ. ຄົນອື່ນໆກໍຜິດຫວັງກັນມາໝົດ, ຜິດຫວັງເລື່ອງນ້ອຍແດ່ ເລື່ອງໃຫຍ່ແດ່, ຜິດຫວັງຈາກຄວາມຮັກແດ່, ຜິດຫວັງຈາກຄວາມຕ້ອງການສິ່ງໃດສິ່ງໜຶ່ງແດ່, ມີໝົດເລີຍ. ມັນເປັນທຳມະຊາດ, ເຂົາກໍເປັນ, ເຮົາກໍເປັນ, ທຸກຄົນເປັນ. ເອະ ມັນບໍ່ໄດ້ແມ່ນເລື່ອງແປກຫຍັງນີ້, ມັນເປັນນຳກັນໝົດສູ່ຄົນ. ຄັນຜູ້ໃດກໍຕາມບໍ່ພິຈາລະນາທຳ, ບໍ່ເຂົ້າໃຈທຳເລີຍ, ທຸກຫຼາຍ. ຄັນເຂົ້າໃຈທຳມະແລ້ວ, ເຖິງທຸກກະໜ້ອຍລົງເນາະ, ກະໜ້ອຍລົງ. ຟັງທຳເດີ. ຟັງທຳແລ້ວກໍເອົາໄປພິຈາລະນາ. ເອັນອອຍ ວ່ານີ້ ອອຍໃຈວ່າ ຫຼືວ່ານ້ອຍໃຈ. ພະອາຈານ ເຮົາໄປບວດປະຕິບັດທຳ ບຸນທີ່ບວດຈະສົ່ງຜົນແຕ່ສິກເລີຍບໍ ຫຼືສົ່ງຜົນວັນໜ້າ? ບຸນ ຕອນທີ່ເຮົາເຮັດນັ້ນ ມັນກະເກີດຂຶ້ນແລ້ວ, ຕອນບຸນເກີດຂຶ້ນມັນເປັນສຸກແລ້ວ, ແຕ່ວ່າມັນຈະສົ່ງຜົນຕອນໃດ ອັນນີ້ກຳນົດບໍ່ໄດ້, ບໍ່ມີຜູ້ໃດກຳນົດໄດ້ນະ. ພະພຸດທະເຈົ້າບອກວ່າບຸນນີ້ມີຢູ່ສາມປະເພດ, ບາບກໍມີສາມປະເພດຄືກັນ. ສາມປະເພດຄືຫຍັງແດ່? ທິດຖະທຳມະເວທະນີຍະກຳ, ກຳທີ່ເປັນບຸນ ແລະ ເປັນບາບໃຫ້ຜົນໃນປັດຈຸບັນນະຊາດກໍມີ. ອຸປາປັດຊະເວທະນີຍະກຳ, ກຳທີ່ໃຫ້ຜົນເປັນສຸກເປັນທຸກໃນຊາດໜ້າກໍມີ. ອະປະລາປະລະເວທະນີຍະກຳ, ກຳທີ່ໃຫ້ຜົນເປັນສຸກ ຫຼື ເປັນທຸກໃນພົບຊາດຕໍ່ໆໄປກໍມີ. ບໍ່ແນ່ນອນເນາະ, ບຸນນີ້ບໍ່ແນ່ນອນ. ສິ່ງທີ່ເປັນບຸນເຮັດແລ້ວໄດ້ທັນຕາເລີຍກໍຄືການໃຫ້ທານກັບພະອະລະຫັນ ທີ່ເພິ່ນໄດ້ສະມາບັດ 8 ເຂົ້ານິໂຣດສະມາບັດ ອອກຈາກສະມາບັດໃໝ່ໆ. ຄັນໄດ້ໃຫ້ທານແບບນັ້ນ ບຸນຈັ່ງຊິສົ່ງຜົນໃນເວລານັ້ນເລີຍ ໃນທັນຕານັ້ນເນາະ. ແຕ່ວ່າຂ້ອຍຮູ້ແບບນີ້ວ່າ ເຖິງບຸນນັ້ນມັນຍັງຈະບໍ່ສົ່ງຜົນໃນປັດຈຸບັນກໍຕາມ, ແຕ່ມັນໄປເກື້ອໜູນບຸນເກົ່າ, ບຸນເກົ່າກໍຈະໄດ້ໂອກາດສົ່ງຜົນໃຫ້ເຮົາໄດ້ປະສົບສຸກເນາະ. ແຕ່ບໍ່ໄດ້ໝາຍຄວາມວ່າທຸກຄົນທີ່ເຮັດແບບນັ້ນຈະໄດ້ຜົນແບບດຽວກັນໝົດກໍບໍ່ແມ່ນ, ເພາະວ່າໃນອະດີດຄົນເຮົາສັ່ງສົມມາບໍ່ຄືກັນນັ້ນເອງເນາະ. ນາງຈອຍ ຮຸ່ງດວງຈັນ ນ້ອມກາບພະອາຈານ ຂໍໂອກາດຖາມ. ຄຳຖາມມີຢູ່ວ່າ ຂ້ານ້ອຍຖືສິນ ແຕ່ຜົວໄປຫາປາ